ܚܙܝܢ̈ܢ ܚܒܝܒ̈ܐ، ܒܫܝܢܐ ܒܝܘܟܘܢ ܓܘ ܚܘܪܙܐ ܬܘܢܝܬܐ ܘܣܘܘܕܐ. ܓܘ ܚܠܩܬܢ ܩܕܡܝܬܐ ܒܬ ܕܥܪܚ ܠܥܩܪܢ، ܠܬܫܥܝܬܐ ܕܕܗܘܟ، ܡܕܝܢܬܐ ܕܛܥܢܐ ܓܘ ܬܐܚ̈ܐ ܥܘܗܕܢ̈ܐ ܕܥܡܐ ܘܗܝܡܢܘܬܐ. ܡܫܪܚ ܥܡ ܬܫܥܝܬܐ ܕܕܗܘܟ ܘܥܐܕܬ̈ܐ ܓܘ ܣܘܘܕܐ ܥܬܝܪܐ ܥܡ ܡܝܩܪܐ ܪܒܝ ܐܦܪܝܡ ܒܗܪܘ. ܒܬ ܗܡܙܡܚ ܒܘܬ ܡܫܬܐܣܬܐ ܕܥܐܕܬ̈ܐ ܓܘ ܡܕܝܢܬܐ، ܘܓܪܐ ܕܡܫܝܚܝ̈ܐ ܓܘ ܒܪܝܬܐ ܕܗܝܝܘܬܐ ܪܘܚܢܝܬܐ ܘܟܢܘܫܝܝܬܐ ܥܒܪܕܪ̈ܐ. ܒܬܪ ܗܕܟ ܒܬ ܡܫܢܚ ܠܬܐܚ̈ܐ ܕܣܘܪ̈ܝܐ ܥܡ ܡܝܩܪܐ ܪܒܝ ܗܝܬܡ ܦܛܪܘܣ، ܕܝܕܥܚ ܬܘܢܝܬܐ ܕܐܗܐ ܬܐܚܐ ܥܬܝܩܐ، ܘܫܚܠܦܝܬ̈ܐ ܘܚܝܢ̈ܐ ܐܢܝ ܕܚܘܡܐ ܠܗܘܢ ܗܝܝܘܬܐ ܝܘܒܠܐ ܒܬܪ ܝܘܒܠܐ. ܒܬ ܚܬܡܚ ܠܟܪܘܟܝܢ ܓܘ ܓܪܝܒܣܐ ܥܡ ܟܘܪܐܦܣܩܘܦܐ ܦܝܠܝܦܘܣ ܕܘܝܕ. ܒܬ ܫܡܥܚ ܡܢܗ ܣܗܕܘܬܐ ܚܝܬܐ ܒܘܬ ܬܫܥܝܬܐ ܕܐܬܘܪ̈ܝܐ ܓܘ ܩܢܛܪܘܢ ܕܡܕܝܢܬܐ ܕܕܗܘܟ. ܝܠܗ ܚܠܩܬܐ ܒܘܬ ܐܪܥܐ، ܒܘܬ ܗܝܡܢܘܬܐ، ܘܒܘܬ ܐܢܫ̈ܐ ܐܢܝ ܕܬܘܪܨ ܠܗܘܢ ܬܫܥܝܬܐ ܕܐܗܐ ܫܘܦܐ. ܗܘܝܡܘܢ ܥܡܢ ܓܘ ܕܐܗܐ ܟܪܘܟܝܐ ܦܪܝܫܐ ܕܡܚܕܕܐ ܡܫܟܚܚ ܠܬܘܢܝܬܐ ܕܢܘܗܕܪܐ، ܐܝܟ ܕܠܐ ܝܘܚ ܫܡܝܥܐ ܡܢ ܩܕܡ ܥܕܢܐ. ܦܘܫܘܢ ܡܢܢ. ܒܝܢ ܛܘܪ̈ܢܐ ܫܠܝ̈ܐ ܕܓܪܒܝܐ، ܡܒܝܘܢܐ ܝܠܗ ܡܕܝܢܬܐ ܕܕܗܘܟ ܐܝܟ ܚܕ ܐܘܣܐ ܕܚܦܩ ܠܗ ܥܒܪ ܙܒܢܐ ܡܕܝܢܝܘܝܬ̈ܐ ܦܪ̈ܝܫܐ ܡܢ ܝܪܬܘܬܐ ܐܬܘܪܝܬܐ، ܕܫܒܝܩ ܠܗ ܚܕ ܢܩܫܐ ܝܢ ܪܡܙܐ ܥܠ ܛܘܪ̈ܢܐ ܕܦܢܝܬܐ ܘܪܘܘܠܐ ܗܠ ܦܪܣܬܐ ܕܡܫܝܚܝܘܬܐ ܓܘܗ ܡܢ ܕܪ̈ܐ ܩܕܡܝ̈ܐ ܕܡܘܠܕܐ. ܪ̈ܡܙܐ ܝܢܐ ܡܒܘܥ̈ܐ ܥܕܬܢܝ̈ܐ ܩܕ ܡܕܝܢܬܐ ܕܕܗܘܟ ܝܗܘܐ ܫܘܦܐ ܐܢܢܩܝܐ ܘܝܨܝܦܐ ܠܚܝܘܬܐ ܡܫܝܚܝܬܐ ܓܪܒܝܐ ܕܒܝܬ ܢܗܪܝܢ، ܟܕ ܦܪܣ ܠܗܘܢ ܓܘܗ ܕܝܪ̈ܐ ܥܬܝܩ̈ܐ ܘܚܘܡܐ ܠܗ ܥܘܡܪܢܐ ܠܨܠܘܬ̈ܐ ܟܬܝܒ̈ܐ ܒܠܫܢܐ ܣܘܪܝܝܐ، ܠܫܢܐ ܕܚܘܡܐ ܠܗ ܠܡܗܝܡܢ̈ܐ ܗܝܡܢܘܬܝܗܝ ܘܝܪܬܘܬܝܗܝ ܥܒܪ ܙܒܢܐ ܘܕܪ̈ܐ. ܘܥܡ ܥܒܪܬܐ ܕܫܢ̈ܐ ܦܝܫ ܠܗ ܐܗܐ ܫܘܦܐ ܒܝܬܐ ܠܟܢܘܫܝܬ̈ܐ ܕܡܫܝܚܝ̈ܐ ܡܪ̈ܐ ܥܩܪܐ، ܐܢܝ ܕܚܘܡܐ ܠܗ ܠܛܟܣܝܗܝ ܘܨܠܘܬ̈ܐ ܕܐܒܗ̈ܬܐ ܕܥܕܬܐ، ܘܥܠ ܝܪܬܘܬܐ ܪܘܚܢܝܬܐ ܕܡܚܙܘܝܐ ܝܠܗ ܒܣܗܕܐ ܩܕ ܗܝܡܢܘܬܐ ܕܐܗܐ ܫܘܦܐ ܠܐ ܝܗܘܐ ܦܓܥܢܝܬܐ، ܐܝܢܐ ܝܗܘܐ ܚܝܬܐ ܠܐܝܬܘܬܐ ܘܗܕܪܬܐ ܕܡܘܓܪܫ ܠܗ ܥܒܪ ܥܣܩܘܝܬ̈ܐ ܘܫܚܠܦܝܬ̈ܐ. ܓܘ ܕܗܘܟ ܚܒܝܛ ܠܗ ܩܠܐ ܕܢܩܘܫܐ ܥܡ ܕܟܪܐ ܕܬܫܥܝܬܐ، ܕܦܝܫ ܠܗ ܐܗܐ ܫܘܦܐ ܣܗܕܐ ܥܠ ܐܝܬܘܬܐ ܕܥܡܐ ܡܫܝܚܝܐ ܓܘ ܕܐܗܐ ܡܕܝܢܬܐ. ܚܙܐ ܠܗ ܩܐ ܓܢܗ ܚܕ ܫܛܝܚܘܬܐ ܠܚܡܬܐ ܕܗܝܝܘܬܐ ܪܘܚܢܝܬܐ ܘܡܪܕܘܬܢܝܬܐ ܘܝܪܬܘܬܐ ܥܕܬܢܝܬܐ، ܦܝܫ ܠܗ ܛܥܝܢܐ ܝܘܒܠܐ ܒܬܪ ܝܘܒܠܐ. ܡܢ ܥܘܗܕܢ̈ܐ ܕܫܘܦܐ ܡܫܢܚ ܗܕܝܐ ܠܐܗܐ ܬܦܩܬܐ ܕܫܡܥܚ ܠܩܪܝܬܐ ܬܫܥܝܬܢܝܬܐ ܒܘܬ ܡܕܝܢܬܐ ܕܢܘܗܕܪܐ ܘܥܩܪܐ ܘܫܘܪܝܐ ܕܡܫܝܚܝܘܬܐ ܓܘܗ. ܫܘܪܝܐ ܪܒܝ، ܡܢ ܩܕܡ ܕܥܒܪܚ ܓܘ ܥܘܡܩܐ ܕܐܗܐ ܡܠܘܐܐ، ܡܚܘܒܢ ܕܗܡܙܡܢ ܒܟܪܝܘܬܐ، ܝܢ ܡܨܬ ܡܢܗܪܬ ܠܢ ܒܟܪܝܘܬܐ ܥܠ ܫܘܡܗܐ ܕܐܗܐ ܡܕܝܢܬܐ. ܣܒܒ ܐܝܟ ܕܝܕܥܚ ܐܝܬܠܢ ܬܪܝ ܫܘܡܗ̈ܐ ܐܢܫ̈ܐ ܟܐ ܡܦܠܚܝ ܠܗ، ܐܝ ܕܝܠܗ ܢܘܗܕܪܐ ܘܕܗܘܟ. ܐܝܢܝ ܡܢ ܡܘܕܝ ܝܠܗ ܦܘܪܫܘܢܝܐ ܒܝܠܝܗܝ، ܘܐܝܢܝ ܡܢܗ ܝܠܗ ܒܘܫ ܫܪܫܝܐ ܘܐܝܢܝ ܒܘܫ ܕܘܙ ܩܐ ܦܐܫ ܡܘܦܠܚܐ؟ حقيقة، ܫܡܐ ܕܕܗܘܟ ܚܕܬܐ ܝܠܗ. ܝܥܢܝ، ܘܐܕ منطقة ܗܘܠܗ ܫܩܝܠܬܐ ܪܒܐ ܫܡܢ̈ܐ ܩܡ ܕܐܗܐ. ܝܥܢܝ، فترة ܕحكم ܕܦܪ̈ܣܝܐ، ܫܡܗ ܕܣܬܓܪܕ ܗܘܐ. ܒܬܪ ܕܗܝܓܗ ܗܡ ܦܝܫܠܗ ܓܗܘܟ. ܘܗܪ ܗܕܟܐ، ܒܣ ܫܡܐ ܕܢܘܗܕܪܐ، ܚܕ ܫܡܐ ܕܚܕ ܐܒܪܫܝܐ ܗܘܐ ܪܒܬܐ ܡܢ ܡܘܨܠ ܘܐܬܝܐ ܗܘܐ ܠܡܕܒܪ ܕܗܘܟ ܘܨܦܢܐ ܘܥܩܪܐ. ܐܝ ܟܠܗ ܐܡܪܝ ܐܒܪܫܝܐ ܕܢܘܗܕܪܐ. ܚܪܬܐ ܒܫܘܐ ܠܗ ܒܣ ܫܡܐ ܕܕܗܘܟ، منطقة ܕܗܘܟ ܐܡܪܝ ܠܗ ܢܘܗܕܪܐ. بالنسبة ܠܕܗܘܟ، ܚܕ ܫܡܐ ܚܕܬܐ ܕܐܟܝ ܕܡܝܛܚ ܗܘܐ ܐܬܝܬܐ ܡܢ ܐܕܘܟ، ܘܐܢܫ̈ܐ ܣܘܪ̈ܝܐ ܩܕܡܝܬܐ ܕܕܗܘܟ ܠܐ ܟܐ ܐܡܪܝ ܗܘܐ ܕܗܘܟ، ܟܐ ܐܡܪܝ ܗܘܐ ܠܗ ܐܬܘܟ. ܐܢܫ̈ܐ ܕܙܟܘ، ܐܢܫ̈ܐ ܕܣܡܠ، ܫܝܫ، ܐܠܩܘܫ، ܡܢܓܝܫ، ܟܠ ܐܢܝ ܟܐ ܐܡܪܝ ܗܘܐ ܐܬܘܟ. ܐܝܐ ܐܬܘܟ ܝܠܗ. ܒܣ بعدين ܒܬܪ ܡܐ ܐܬܐ ܗܘܐ ܠܗ ܦܝܫ ܗܘܐ ܠܗ ܚܕ ܡܢܕܝ رسمي، ܟܐ ܡܘܕܝ ܠܗ ܕܗܘܟ، ܘܦܝܫܠܗ ܕܗܘܟ ܘثبت ܠܗ ܕܗܘܟ. ܐܝ الفرق ܒܝܢܗ ܒܝܢܝܗܝ. ܐܝܢܐ ܒܘܫ ܕܘܙ ܩܐ ܡܦܠܚܬܐ ܝܠܗ ܢܘܗܕܪܐ؟ ܝܥܢܝ ܐܚܢܝ بالنسبة ܐܠܢ ܟܡܫܝܚܝ̈ܐ، ܗܪ ܟܐ ܐܡܪܚ ܠܗ ܢܘܗܕܪܐ. ܒܣ ܠܐ ܝܒܢ ܐܚܢܝ ܓܘ حكومة ܙܢ ܐܡܪܝ ܐܕܢܫ ܕܝܟܐ ܕܐܡܪܢ ܢܘܗܕܪܐ. أكيد ܒܐܡܪܢ ܕܗܘܟ. لأن ܕܗܘܟ ܚܕ ܫܡܐ رسمي ܝܠܗ، ܘܚܕ ܫܡܐ ܕܐܟܝ ܕܐܡܪܝ، ܓܘܢܝܐ ܝܠܗ، ܟܠܗ ܝܕܥܝ ܠܗ ܓܘܗ. ܒܣܝܡܐ ܪܒܝ ܩܐ ܡܢܗܪܬܐ. ܒܣܝܡܐ. ܐܝܟ ܕܝܕܥܚ ܪܒܝ ܩܕ ܫܪܫܐܝܬ ܐܗܐ ܡܕܝܢܬܐ ܝܠܗ ܪܒܐ ܥܬܝܩܬܐ، ܘܟܐ ܕܥܪܐ ܠܙܒܢܐ ܕܐܬܘܪ̈ܝܐ ܘܩܘܡܐ ܒܘܫ ܙܘܕܐ. ܐܝܢܐ ܡܚܘܒܢ ܩܕ ܗܡܙܡܚ ܒܘܬ ܐܝܡܢ ܦܝܫܠܗ ܦܪܝܣܬܐ ܡܫܝܚܝܘܬܐ ܓܘ ܕܐܗܐ ܦܢܝܬܐ، ܓܘ ܕܐܗܐ ܡܕܝܢܬܐ. ܡܘܕܝ ܝܕܥܚ ܡܢ ܟܬܒܢ̈ܐ، ܡܘܕܝ ܟܐ ܗܡܙܡܝ ܥܠ ܕܐܗܐ ܡܠܘܐܐ؟ ܡܫܝܚܝܘܬܐ ܦܪܣܠܗ حسب ܡܐ ܕܐܝܬ ܟܬܒܢ̈ܐ ܬܫܥܝܬܢܝ̈ܐ، ܟܐ ܐܡܪ ܕܪܐ ܕܚܠܨܬܐ ܕܕܪܐ ܩܕܡܝܐ، ܝܢ ܒܕܝܬܐ ܕܕܪܐ ܕܬܪܝ. ܘܚܕܟܡܐ مستشرقين ܟܐ ܐܡܪܝ ܒܕܪܐ ܕܬܠܬܐ ܗܘܐ ܡܫܘܪܝܬܐ. ܘܐܚܢܝ بالنسبة ܐܠܢ، ܐܝܬܢ ܟܬܒܐ ܕشهداء المشرق، ܕܐܠܒܝܪ ܐܒܘܢܐ، ܗܠܒܬ ܚܪܐ بحث ܚܕ ܫܡܫܐ ܡܢ ܐܬܪܐ ܕܢܘܗܕܪܐ، ܕܝܠܗ ܗܘܝܐ ܫܢܬܐ 315. ܘܐܝ ܡܒܝܢܐ ܒܝܢ 315 ܠܡܪܢ، معناتها ܡܩܕܡ ܕܗܝܓܗ ܗܕܟܐ ܡܫܝܚܝ̈ܐ. ܝܥܢܝ ܚܠܝܐ ܝܠܗ ܗܪ ܐܘܐ ܩܕܡܝܐ ܕܟܠܗ ܡܫܝܚܝ̈ܐ. فܐܕ ܡܢܕܝ معروف ܝܠܗ بأن ܡܫܝܚܝܘܬܐ موجود ܝܠܗ ܡܢ ܕܪܐ ܕܬܠܬܐ ܘܐܪܒܥܐ موجود ܝܠܗ ܐܟܐ. ܫܦܝܪܐ. ܘܐܝܢܝ ܝܠܗ ܗܘ ܕܝܪܐ ܩܕܡܝܐ ܕܦܝܫܠܗ ܫܘܬܐܣܐ ܓܘ ܕܐܗܐ ܡܕܝܢܬܐ؟ ܕܝܪܐ ܩܕܡܝܐ ܠܝܬܢ معلومات ܕܝܕܥܚ، لأن ܐܟܐ ܕܐܟܝ ܟܐ ܝܕܥܚ ܟܒܝܪܐ ܕܝܪ̈ܐ ܘܟܒܝܪܐ ܥܕܬ̈ܐ ܒܢܐ ܠܗܝ، ܒܣ ܡܝ ܓܕܫ̈ܐ ܕܟܐ ܐܬܝ ܗܘܘ ܐܠܝܗܝ ܡܢ ܕܫܡܢ̈ܐ، ܠܐ ܫܒܩ ܠܗܝ ܥܕܬ̈ܐ. ܒܣ ܐܝܬ ܡܢܕܝ ܕܟܐ ܐܡܪ بحث ܕܝܪܐ ܕܐܝܬ ܐܠܗܐ. ܕܝܪܐ ܕܡܪܝ ܐܝܬ ܐܠܗܐ موجود ܗܘܐ من زمان، ܝܥܢܝ، حتى ܘܠܡܪܐ، بقرن السابع، 50 ܡܢ طلاب ܕܕܝܪܐ ܕܡܪܝ ܐܝܬ ܐܠܗܐ ܙܠܗ ܠܕܝܪܐ ܕܪܒܢ ܗܘܪܡܙܕ. ܝܥܢܝ، قرن السابع، ܝܥܢܝ، ܪܚܘܩܐ ܝܠܗ، ܝܥܢܝ، ܠܐ ܝܠܗ ܕܐܗܐ، معناتها ܐܝܬ ܗܘܐ. ܘܡܘ ܒܣ ܗܕܟ، معناتها ܐܝܬ ܗܘܐ ܟܒܝܪܐ ܪ̈ܒܢܐ ܓܘܗ. ܝܥܢܝ ܪ̈ܒܢܐ ܕܝܠܗܝ ܓܘ ܕܝܪܐ ܠܐ ܗܘܝ ܒܣ 50، ܒܘܫ ܟܒܝܪܐ ܗܘܝ ܗܘܐ. ولهذا ܒܐܡܪܚ، ܕܝܪܐ ܕܡܪܝ ܐܝܬ ܐܠܗܐ ܒܘܫ ܥܬܝܩܐ ܝܠܗ ܡܢ ܟܠܝܗܝ. ܘܐܘ ܕܝܪܐ ܦܝܫܠܗ ܡܣܘܟܪܐ ܒܬܪ ܕܗܝܓܗ، ܝܥܢܝ، ܠܐ، ܝܥܢܝ، ܐܘ ܡܢ نفس ܕܘܟܬܐ ܝܠܗ، ܒܣ ܡܗܐ، ܝܥܢܝ، ܟܡ ܬܠܚܝ ܠܗ، ܟܡ ܡܣܟܪܝ ܠܗ، ܗܠ ܓܕ ܫܢܬܐ ܕ1929، ܚܘܪܝ ܝܘܣܦ ܒܗܪܘ، الأنقاض ܕܐܘ ܕܝܪܐ، ܒܢܐ ܠܗ ܕܝܪܐ ܐܚܪܢܐ، ܕܝܗܘܐ ܕܝܪܐ ܕܡܪܝ ܐܝܬ ܐܠܗܐ ܗܠ ܫܢܬܐ ܕ97. 97. ܐܝܢܐ ܐܚܢܝ ܝܕܥܚ ܠܗ ܩܨܬ، ܝܥܢܝ ܬܫܥܝܬܐ ܕܡܪܝ ܐܝܬ ܐܠܗܐ. ܘܚܫܒܢ ܡܢ ܕܐܝ ܡܨܚ ܝܕܥܚ ܩܕ ܐܗܐ ܕܝܪܐ ܝܗܘܐ ܪܒܐ ܥܬܝܩܐ. ܡܨܚ ܚܕܟܐ ܗܡܙܡܬ ܠܢ ܒܘܬ ܬܫܥܝܬܐ ܕܡܪܝ ܐܝܬ ܐܠܗܐ؟ ܡܪܝ ܐܝܬ ܐܠܗܐ ܚܕ ܫܡܫܐ ܡܗܝܪܐ ܗܘܐ، ܡܪܐ ܠܫܢܐ ܗܘܐ، ܡܟܪܙ ܗܘܐ ܒܫܡܐ ܕܡܫܝܚܐ ܘܫܡܐ ܕܐܠܗܐ. ܒܫܢܬܐ ܕ336 ܠܡܪܢ، ܦܩܠܗ ܦܘܩܕܢܐ ܡܢ ܫܒܘܪ ܬܪܝܢܐ، ܡܠܟܐ ܕܦܪ̈ܣܝܐ، ܦܝܫܝ ܩܛܝܠܐ ܘܡܥܘܕܒܐ ܟܠ ܐܢܝ ܕܡܟܪܙܝ ܒܫܡܐ ܕܐܠܗܐ ܘܒܫܡܐ ܕܡܫܝܚܐ. ܘܐܕ ܦܘܩܕܢܐ ܡܛܘܠ ܠܗ 40 ܫܢ̈ܐ. ܒܫܢܬܐ ܕ376 ܦܝܫܠܗ ܐܪܝܐ ܡܪܝ ܐܝܬ ܐܠܗܐ ܥܡ ܐܦܣܩܘܦܐ ܥܩܒ ܫܡܥ ܘܚܕ ܟܗܢܐ، ܘܟܡ ܢܘܒܠܝ ܠܗ ܠܐܪܒܝܠ. ܓܘ ܕܐܪܒܝܠ ܟܡ ܓܢܓܪܝ ܠܗ، ܟܡ ܥܕܒܝ ܠܗ ܒܣ ܢܟܪܝ ܐܠܗܐ ܘܐܡܪܝ ܠܝܬ ܐܠܗܐ. ܡܪܝ ܐܝܬ ܐܠܗܐ ܗܪ ܟܐ ܐܡܪ ܗܘܐ ܐܝܬ ܐܠܗܐ، ܘܟܡ ܥܕܒܝ ܠܗ كبيرة، حاكم ܚܙܐ ܠܗ ܠܬܐ ܟܘܟܪܐ ܐܡܝܪܗ ܪܓܡܘܬܘܢ ܝܠܗ ܓܘ ܡܕܝܢܬܐ ܕܝܗܝ. ܦܡܪܝ ܐܝܬ ܐܠܗܐ ܒܝܕ ܕܗܘܐ ܗܘܐ ܡܢ ܐܬܪܐ ܕܢܘܗܕܪܐ ܕܟܐ ܐܡܪܘܚ، ܟܡ ܡܬܝ ܠܗ ܠܡܬܐ ܕܝܗ، ܗܝܓܗ ܟܐ ܐܡܪܝ ܗܘܐ ܕܣܬܓܪܕ، ܘܒܘܫ ܕܘܓܪܐ ܕܝܠܗ ܥܕܬܐ ܕܡܪܝ ܐܝܬ ܐܠܗܐ ܕܐܗܐ ܒܢܝܬܐ، ܬܡܐ ܟܡ ܪܓܡܝ ܠܗ. ܟܡ ܪܓܡܝ ܠܗ ܡܢܝ؟ ܗܪ ܣܘܪܝܐ ܟܡ ܓܒܪܝ ܠܗ ܕܐܬܝ ܐܢܫ̈ܐ ܕܡܕܝܢܬܐ. ܘܐܝ ܚܕ ܦܝܫܠܗ، طبعا ܚܕ ܡܢܕܝ ܡܚܘܕܫܐ ܘܐܢܫ̈ܐ على طول ܓܙܝܪܝ ܠܗ، ܘܟܠ ܐܢܫ̈ܐ، ܝܥܢܝ ܡܘ ܒܣ ܣܘܪܝܐ، ܣܘܪܝܐ، ܡܫܠܡܢ̈ܐ، ܟܠܗ ܟܐ ܐܬܝ ܠܕܝܪܐ. ܡܬܚܪܘܟ ܪܒܝ ܩܕ ܐܗܐ ܥܕܬܐ ܕܚܙܚ ܠܗ ܕܝܗ ܕܡܪܝ ܐܝܬ ܐܠܗܐ ܚܕܬܐ ܝܠܗ ܫܘܬܐܣܬܐ. تمام. ܩܡ ܥܕܢܐ ܐܝܓܗ ܕܝܬ ܗܘܐ ܐܝܟ ܝܠܐ ܙܥܘܪܐ، ܕܐܟܝ ܝܠܗ ܬܚܪܘܢܝܘܟ، ܕܐܟܝ ܗܘܐ ܟܐ ܐܙܠܬ ܗܘܐ ܥܠ ܕܐܗܐ ܕܝܪܐ، ܕܐܟܝ ܗܘܐ؟ ܗܠ ܦܝܫܐ ܝܗܘܐ ܐܘ ܒܢܝܢܐ ܐܝܟ ܕܝܠܗ ܐܕܝܘܡ ܝܢ ܝܗܘܐ ܚܕ ܡܢܕܝ ܐܚܪܢܐ؟ ܐܘ ܒܢܝܢܐ، ܠܐ، ܐܘ ܒܢܝܢܐ ܩܨܐ ܙܥܘܪܐ ܝܗܘܐ. ܝܥܢܝ ܐܢܐ ܬܚܪܘܢܝ ܬܪܝ ܥܐܕܘ̈ܬܐ ܐܝܬ ܡܪܝ ܐܝܬ ܐܠܗܐ، ܟܐ ܙܘܚ ܗܘܐ ܒܐܢܝ ܥܐܕܘ̈ܬܐ ܠܫܝܪܐ ܘܝܬܒܚ ܬܡܐ. ܒܣ ܥܐܕܐ ܕܝܗ ܕܟܐ ܢܦܠ 15 ܒܝܪܚܐ ܕ12، ܐܘܐ ܟܐ ܥܒܕܝ ܐܢܫ̈ܐ ܗܪܝܣܐ ܘܟܡ ܦܠܝ ܩܐ ܐܢܫ̈ܐ. ܗܪܝܣܐ ܚܕ ܐܝܟܠܐ ܦܪܝܫܐ ܝܠܗ، ܒܕ مناسبة ܟܐ ܥܒܕܝ ܠܗ. ܘܐܝܬ ܥܐܕܐ ܐܚܪܢܐ ܒܝܘܡܐ ܕܐܪܒܥܐ ܕܥܐܕܐ ܪܒܐ، ܐܡܐ ܗܘܐ ܟܠ ܐܢܫ̈ܐ ܟܐ ܓܡܥܝ ܬܡܐ ܘܦܨܝܚ̈ܐ ܘܡܬܝ ܚܠܢ̈ܐ ܘܡܬܝ. ܗܕܝܐ ܒܐܙܠܚ ܚܕ ܫܘܦܐ ܚܕܟܐ ܒܫܐܠܬܚ ܓܘ ܐܬܝܠܗ ܓܘ ܒܙܪ، ܓܘ ܫܘܩܐ ܕܝܠܗ محلة ܣܘܪܝܐ، ܚܙܐ ܠܢ ܓܘ ܟܬܒܘܟ ܝܢ ܬܐܚ ܣܘܪܝܐ. ܒܥܝܚ ܗܡܙܡܬ ܠܢ ܕܐܟܝ، ܡܘ ܬܚܪܬ ܡܢܗ ܐܝܟ ܚܝܢܐ ܕܗܝ ܫܘܦܐ، ܘܒܘܫ ܙܘܕܐ ܒܘܬ ܥܘܡܪܐ ܕܡܪܬܝ ܡܪܝܡ. ܥܘܡܪܐ ܕܡܪܬܝ ܡܪܝܡ، ܐܝܬܢ إشارة ܐܠܗ ܕܝܠܗ ܒܐܡܪܐ موجود ܗܘܐ ܫܢܬܐ ܕ1635. ܝܥܢܝ ܡܘܪ تقريبا ܩܡ 400 ܫܢ̈ܐ ܡܘܪ. ܐܘܐ موجود ܗܘܐ. ܚܪܬܐ ܐܘܐ ܟܡ ܬܠܚܝ ܠܗ، ܒܢܐ ܠܗ ܚܕ ܐܚܪܢܐ ܒܫܢܬܐ ܕ1850. ܗܡ ܐܘܐ ܟܡ ܬܠܚܝ ܠܗ ܒܣ ܡܘ ܟܠܗ، ܒܢܐ ܠܗ ܐܝ ܥܘܡܪܐ ܚܕܬܐ، ܐܝ ܕܝܠܗ ܕܐܗܐ موجود، ܕܝܠܗ ܒܕܐܗܐ ترميم، ܫܢܬܐ ܕ1948. طبعا ܝܘܡ ܕܟܡ ܒܢܐ ܠܗ، ܝܥܢܝ ܩܡ ܠܗ ܒܘܓܒ ܕܝܗ ܚܘܪܝ ܝܘܣܦ ܒܗܪܘ، ܐܘܐ ܛܠܒ ܠܗ ܡܢ جماعة ܐܡܝܪܝܐ ܬܢ ܥܬܝܩܬܐ ܝܠܗ ܒܕܘܟܪܐ ܚܕܬܐ، فعلا ܥܒܕ ܠܗ ܚܕ ܡܢܕܝ ܓܢܕܝܐ ܘموجود ܝܠܗ، ܘܐܝ ܥܕܬܐ ܕܐܗܐ ܗܘܠܗ ܒܕܐܗܐ ترميم، لأن ܐܝ، ܝܥܢܝ ܕܐܟܝ ܐܡܪܝ مثبت وجود ܕܣܘܪܝܐ ܓܘ ܕܗܘܟ، ܕܝܠܗ ܥܬܝܩܐ. ܕܝܠܗ ܥܬܝܩܘܬܐ ܕܣܘܪܝܐ، ܝܥܢܝ ܕܝܠܗ ܒܘܫ ܥܬܝܩܐ ܡܢ ܟܠ ܐܡܘܬ̈ܐ ܕܝܠܗ ܐܟܐ ܕܐܗܐ ܒܕܗܘܟ. ܡܣܒܒ ܟܠܝܗܝ ܚܕܪ̈ܢܐ ܕܥܕܬܐ ܝܠܗ ܒܐܬܝܗܝ، ܘܣܘܪܝܐ ܐܝܓܗ ܕܐܬܐ ܠܗ، ܕܘܟܬܐ ܕܐܬܐ ܠܗ ܝܬܒ ܠܗ ܩܪܘܒܐ ܕܡܝ̈ܐ، ܢܝܪܐ، ܐܢ ܐܚܪܢܐ ܐܬܐ ܠܗ، ܚܪܬܐ ܣܩܠܗ ܒܓܝܪ ܕܘܟܢ̈ܐ ܝܬܒ ܠܗ. ܦܐܚܢܝ ܥܫܠܢ ܐܚܢܝ ܣܘܪܝܐ ܟܠܢ ܬܡܐ ܒܐܝ منطقة ܕمحل ܣܘܪܝܐ ܟܐ ܐܡܪܚ ܗܘܐ ܠܗ. ܘܬܡܐ ܚܝܠܢ ܚܝܐ ܒܣܝܡܐ، ܫܕܘܐ ܝܗܘܐ ܦܫܝܛܐ، ܒܦܩܝܪܘܬܐ، ܒܣ ܡܗܐ ܟܠܢ ܝܘܚ ܦܨܝܚ̈ܐ ܘܟܠܢ ܡܘܚܢܘܬܐ ܝܘܚ ܗܘܐ، جميع ܠܚܕܕܐ. ܘܐܕ ܡܢܕܝ، حقيقة ܐܢܫܐ ܟܬܒܐ خير على طول. ܐܢܐ بالنسبة ܐܠܝ ܟܠ ܡܢܕܝ مثبت ܠܝ ܒܐܝ ܟܬܒܐ ܕܝܝ، ܐܝ ܟܬܒܐ ܕمحلة ܣܘܪܝܐ. ܟܬܒܐ ܫܦܝܪܐ. ܐܝ ܟܬܒܐ ܓܡܥ ܠܝ ܟܠ صور، ܟܠ ܫܟܠܐ ܕܝܠܗ ܝܢܐ، حتى شجرة عائلة ܕܐܢܫ̈ܐ ܕܕܗܘܟ، ܟܠܗ ܟܡ ܡܚܬܢܐ ܓܘܗ. ܘܬܬܦܝܫ ܚܕ ܬܚܪܘܢܐ ܬܐ ܐܢܫ̈ܐ ܕܕܗܘܟ. ܦܐܢܝ ܡܢܕܝܢ̈ܐ ܟܬܚܪܘܢ. ܐܡܝܪܝ ܩܡ ܕܐܢܫ̈ܐ ܡܒܪܒܙܝ، على الأقل ܒܬ ܟܬܒܐ ܒܬܚܪܝ ܠܝ ܟܠ ܡܢܕܝ. ܕܘܣܘܬܐ ܚܕ ܫܘܠܐ، ܚܕ ܦܘܠܚܢܐ ܪܒܐ ܫܦܝܪܐ ܝܠܗ، ܒܣܝܡܐ ܪܒܐ ܩܕ ܚܕ ܦܘܠܚܢܐ. ܐܝܢܐ ܡܘܕܝ ܝܠܗ ܬܚܪܘܢܝܘܟ ܒܘܫ ܙܘܕܐ ܠܕܐܗܐ ܥܘܡܪܐ، ܐܝܟ ܩܐ ܨܠܘܬܐ، ܐܝܟ ܐܣܠ ܥܘܡܪܐ، ܕܐܟܝ ܡܘܕܝ ܬܚܪܘܢܝܘܟܘܢ؟ طبعا، ܥܕܬܐ ܕܫܘܢܝܐ ܕܡܪܬܝ ܡܪܝܡ، كبيرة مناسبات ܒܪܐ ܠܗ ܓܘܗ، ܕܐܢܫ̈ܐ ܕܕܗܘܟ ܟܠܗ ܟܐ ܬܚܪܝ ܠܗ، خاصة ܐܢܝ ܪܒܐ ܒܥܘܡܪܐ، ܐܢ ܙܥܘܪ̈ܐ ܠܐ، ܕܐܗܐ ܦܝܫܠܗ ܟܠܗ ܒܥܕܬܐ ܕܡܪܬܝ ܐܠܗܐ، ܒܣ ܐܢ ܐܚܪܢܐ ܟܠܗ ܟܐ ܬܚܪܝ ܠܗ، ܝܥܢܝ ܥܕܬܐ ܕܝܗ كبيرة، ܐܝܬ اهتمام ܓܘܗ ܚܬ ܡܨܘܪ، ܐܝܬ كبيرة ܕܐܗܐ من خارج، ܟܐ ܡܫܕܪܝ تبرعات ܕܡܟܡܠܝ ܠܗ ܐܝ ܥܕܬܐ ترميم ܕܝܗ. ܘܐܢܐ ܐܡܪܐ ܐܝ ܥܕܬܐ ܠܐ ܩܝܚܘܬܘܢ ܓܘܗ. ܠܐ ܬܠܚܘܬܘܢ ܝܠܗ، ܐܝ رمز ܕܝܢ ܝܠܗ، ܕوجود ܕܝܢ ܝܠܗ ܓܘ ܕܗܘܟ. ܡܕܝ ܣܒܒ ܥܕܬܐ ܐܚܢܝ ܟܐ ܙܘܚ. وبين فترة وفترة، طبعا ܒܬܪ ܡܐ ܕܥܒܕܝ ܠܗ، أكيد ܟܠ مناسبات ܒܐܬܝ ܒܥܒܕܝ ܪܙܐ ܓܘܗ، ܒܥܒܕܝ ܨܠܘ̈ܬܐ، ܝܥܢܝ بين فترة وفترة، ܒܣ ܡܗܐ لأن ܕܘܟܬܐ ܕܢܦܠ ܠܗ ܓܘ ܦܠܓܐ ܕشارع، قريبة لشارع، ܘܟܫܘܩܐ ܝܠܗ، ܘܠܐ ܕܘܟܬܐ ܕܟܠܝܐ سيارات، ܦܦܝܫ ܠܗ ܚܕ ܡܢܕܝ، ܝܥܢܝ قصة زحمة ܬܐ ܐܢܫ̈ܐ ܕܐܙܠܝ. ܟܐ ܙܝ ܒܪܚܫܐ ܓܡܛܐ ܐܠܗ، ܘܓܝܠܝ ܓܘ ܕܥܕܬܐ ܦܨܝܚܐ، لأن ܟܐ ܬܟܪܝ ܝܘܡܢ̈ܐ ܕܝܗ ܩܕܡܝ̈ܐ. ܒܣ ܚܕ ܪܒܐ ܫܦܝܪܬܐ ܐܢ ܗܘܝܢ ܓܘܗ. تمام. ܡܢܕܝ ܪܒܐ ܫܦܝܪܐ. ܡܢܕܝ ܐܚܪܢܐ ܕܠܐ ܝܕܥܝ ܪܒܐ ܐܢܫ̈ܐ ܩܕ ܥܕܬܐ ܕܡܪܝ ܓܝܘܪܓܝܣ، ܠܐ ܐܝܐ ܕܒܪܘܫܟܐ، ܐܝܢܐ ܐܝܐ ܕܐܘܦ ܐܝܐ ܕܝܠܗ ܓܘ ܒܙܪ ܓܘ ܫܘܩܐ. ܡܨܬ ܗܡܙܡܬ ܠܢ ܒܘܬ ܬܫܥܝܬܐ ܕܐܗܐ، ܡܘܕܝ ܝܕܥܚ ܠܕܐܗܐ ܥܕܬܐ ܘܗܕܝܐ ܐܝܟܐ ܝܠܗ، ܡܘܕܝ ܦܝܫܐ ܡܢܗ؟ ܬܪܝ ܟܬܒܢ̈ܐ ܬܫܥܝܬܢܝ̈ܐ، ܐܢܐ ܓܠܝ ܒܟܬܒܐ ܟܠܝܗܝ، ܒܣ ܬܪܝ ܗܘܐ ܠܝ ܒܕܠ إشارة ܠܥܕܬܐ ܕܡܪܝ ܓܝܘܪܓܝܣ ܒܕܗܘܟ. ܥܕܬܐ ܕܡܪܝ ܓܝܘܪܓܝܣ، ܐܝܡܐ ܝܠܗ ܕܐܗܐ ܕܝܠܗ ܥܒܝܕܐ على الجامع الكبير. ܦܝܫ ܗܘܐ ܠܗ ܬܪܟܬܐ متروكة، ܘܐܬܐ ܠܗ ܟܡ ܫܩܠܝ ܠܗ ܐܚܘܢܘ̈ܬܢ ܡܫܠܡܢ̈ܐ، ܒܣ عجبا ܟܡ ܫܩܠܝ ܠܗ مقابل ܦܪ̈ܐ، مقابل ܐܪܥܐ، ܠܐ ܟܐ ܝܕܥܢ. ܒܣ المهم، ܦܝܫ ܠܗ ܘܟܡ ܡܘܕܝ ܠܗ جامع، ܐܝܬ ܗܘܐ ܒܗ ܒܝܪ̈ܐ. ܘܐܢܝ ܐܡܝܪܗ ܐܚܢܝ ܟܐ ܣܢܩܘܟ ܠܡܝ̈ܐ ܬܠ ܡܚܠܘܠܐ، ܝܥܢܝ ܟܐ ܨܠܘܬܐ. ܘܐܢܐ ܒܬܟܪܐ ܟܦܝܬܢ ܘܚ ܡܬܡܐ ܟܐ ܚܙܘܚ ܒܝܪܐ بعد موجود ܗܘܐ ܓܘ جامع. ܦܐܕ ܥܕܬܐ ܦܝܫ ܠܗ مقر. ܐܢ ܕܝܠܗ ܒܕܘܟܬܐ، ܐܢ ܕܝܠܗ ܠܘܒܪ، ܒܣ ܐܝ ܕܗܐ ܕܘܟܬܐ جامع ܪܒܐ ܟܐ ܐܡܪܝ ܠܗ الجامع الكبير ܓܘ ܕܗܘܟ. ܘܐܝ موجود ܝܠܗ إشارة ܐܠܗ ܓܘ ܕܟܬܒܐ، ܚܕ مخطوطة ܕܝܠܗ ܥܒܝܕܐ ܩܫܐ ܐܒܪܗܡ، موجود ܝܠܗ ܓܘ ܕجزيرة ابن عمر، جزيرة ܕܒܘܬܢ، ܫܢܬܐ ܕ1559. ܘܐܡܪܐ ܐܝ مخطوطة ܕفلان ܥܕܬܐ ܕܡܪܝ ܓܝܘܪܓܝܣ. معناته ܐܝ موجود ܗܘܐ، ܐܚܝ، ܝܥܢܝ ܐܝ تاريخ ܕܝܠܗ ܐܡܪܐ، تاريخ المخطوطة، ܒܣ ܐܕ ܥܕܬܐ موجود ܗܘܐ ܩܡ ܕܐܓܗ. ܦܚܙܝ ܡܐܟܐ ܥܬܝܩܐ ܝܠܗ ܡܫܝܚܝ̈ܐ ܓܘ ܕܗܘܟ. ܐܝ ܡܢܕܝ ܕܟܐ ܝܕܥܢ، ܘܗܡ ܐܝܬ ܗܘܐ بروفيسور ܐܦܪܝܡ ܥܝܣܐ، ܝܥܢܝ ܗܡ ܥܒܕ إشارة ܠܗܝ، ܟܐ ܐܡܪ كنيسة سان جورج، ܐܚܢܝ ܟܐ ܐܡܪܚ ܠܗ ܡܪܝ ܓܝܘܪܓܝܣ. وطبعا ܐܚܢܝ ܗܡܘܚ كبيرة ܫܡܢ̈ܐ ܕܥܕܬܐ ܡܪܝ ܓܝܘܪܓܝܣ ܝܠܗ. ܪܒܐ ܐܝܬܠܢ. ܐܝ، ܒܣ ܐܚܢܝ ܦܩܠܐ ܐܝܐ ܕܕܗܘܟ ܗܡ ܡܪܝ ܓܝܘܪܓܝܣ. ܐܟܐ ܒܝܢ ܒܬܘ̈ܬܐ ܥܬܝܩ̈ܐ، ܡܪ̈ܓܪܘܬܐ ܟܘܦ̈ܐ ܘܓܘܕܢ̈ܐ ܕܟܐܦܐ، ܚܝܐ ܠܗ ܫܟܝܢܐ ܚܝܘܬܐ ܡܫܝܚܝܬܐ ܡܪܝ ܫܪܫܐ، ܛܥܝܢܐ ܨܠܘ̈ܬܝܗܝ ܘܠܫܢܝܗܝ ܥܒܪ ܝܘܒܠ̈ܐ. ܓܘ ܠܒܐ ܕܬܚܐ ܝܢ ܡܫܪܝܬܐ، ܟܠܐ ܠܗ ܡܕܪܫܬܐ ܕܒܬܘܠܬܐ، ܡܠܘܦܐ ܝܗܘܐ ܡܢܝܢܐ ܡܢ ܝܠܘܦ̈ܐ ܩܪܝܬܐ ܘܟܬܒܬܐ، ܝܠܦ ܠܗܘܢ ܕܪܫܐ ܒܘܬ ܠܫܢܝܗܝ ܘܝܪܬܘܬܝܗܝ. ܡܩܕܡ ܛܠܩܬܐ ܥܡ ܥܒܪܬܐ ܕܙܒܢܐ، ܫܒܩܬܐ ܚܕ ܥܘܗܕܢܐ ܚܝܐ ܓܘ ܬܚܪܘܢܝܐ ܐܢܝ ܕܩܪܐ ܠܗܘܢ ܓܘܗ. ܬܫܥܝܬܐ ܠܐ ܡܢܫܐ ܥܘܡܪܐ ܕܡܪܬܝ ܡܪܝܡ ܝܗܘܐ ܩܢܛܪܘܢ ܕܣܓܕܬܐ ܘܟܦܫܝܬܐ ܪܘܚܢܝܐ. ܪܡ ܠܗܘܢ ܩܠܐ ܕܢܩܘܫܐ، ܕܚܒܩܝ ܠܚܝܘܬܐ ܝܘܡܝܬܐ ܕܫܟܝܢܐ، ܡܩܕܡ ܕܒܨܪ ܒܪܩܠܗ ܥܡ ܫܒܩܬܐ ܕܡܢܝܢܐ ܪܒܐ ܕܐܢܫ̈ܐ ܠܒܬܘ̈ܬܝܗܝ. ܦܐܫ ܚܕ ܣܗܕܐ ܫܬܝܩܐ ܥܠ ܗܝܡܢܘܬܐ ܕܟܢܘܫܝܐ ܡܫܝܚܝܐ ܒܕܥܒܪ. ܘܒܥܒܪܬܐ ܕܫܢ̈ܐ ܫܘܚܠܦ ܠܗ ܐܗܐ ܚܙܘܐ ܒܚܙܩܬܐ ܕܚܕܟܡܐ ܒܝܬܘܝܬ̈ܐ ܠܐܬܪ̈ܘܬܐ ܕܓܠܘܬܐ، ܝܢ ܡܫܘܢܐ ܠܗܘܢ ܬܚ̈ܐ ܦܪ̈ܝܫܐ ܓܘܝܐ ܕܕܗܘܟ. ܐܝܢܐ ܗܠܐ ܣܘܪܝܐ ܠܐ ܝܠܗ ܛܠܝܩܬܐ، ܦܝܫ ܠܗ ܕܟܪܐ ܕܝܗ ܚܦܝܪܐ ܓܘ ܠܒܘ̈ܬܝܗܝ، ܘܫܡܢ̈ܐ ܕܥܠܘܠܢ̈ܐ ܟܬܝܒܐ ܓܘ ܬܚܡܢܝܬܝܗܝ. ܣܗܕܐ ܥܠ ܟܢܘܫܝܐ ܡܫܝܚܝܐ ܕܚܝܐ ܠܗ ܠܗܝܡܢܘܬܐ ܓܘ ܚܒܝܫܬܐ ܕܚܝܘܬܐ ܝܘܡܝܬܐ. ܡܚܘܡܐ ܠܗ ܠܝܪܬܘܬܐ ܒܝܢ ܒܬܘ̈ܬܐ ܥܬܝܩ̈ܐ ܘܓܘܕܢ̈ܐ ܕܡܕܪܫܬܐ ܘܥܕܬܐ. ܘܥܡ ܕܐܗܐ ܥܘܗܕܢܐ ܕܦܝܫܐ ܝܠܗ ܒܐܗܐ ܫܘܦܐ، ܫܒܘܩ ܡܢ ܫܚܠܦܬܐ ܘܫܒܩܬܐ ܕܚܝܢܐ، ܡܫܢܚ ܗܕܝܐ ܕܚܙܚ ܡܢ ܩܘܪܒܐ ܠܬܦܩܬܐ، ܘܟܠܚ ܓܒ ܬܚܐ ܕܣܘܪܝܐ، ܬܘܢܝܬܐ، ܐܢܫܐ، ܘܡܕܝ ܦܝܫܐ ܝܠܗ ܡܢ ܬܚܪܘܢܝܐ؟ ܡܨܬ ܗܩܬ ܠܢ ܒܘܬ محلة ܣܘܪܝܝܐ، ܚܕ ܡܢܕܝ ܒܟܪܝܘܬܢ ܒܣܡܐ ܠܘܟ. ܐܢܐ ܩܡ ܕܐܗܐ ܡܝܠܝ ܛܠܘܟܘܢ، ܒܫܝܢܐ ܐܬܐ ܠܘܟܘܢ ܐܝܟ ܕܟܠܘܟܘܢ ܩܡ ܕܐܗܐ ܒܣܝܡܐ ܫܠܓܢܘܟ، ܒܣܝܡܐ. ܐܢܐ ܡܢܕܝ ملموس ܓܒܢܗ، ܝܥܢܝ ܓܡܝܪܐ ܟܐ ܡܚܟܘܝܐ ܒܚܙܬ ܐܝ ܘܐܝ ܡܢܕܝܢ̈ܐ، ܐܢܐ ܚܫܒܢ ܡܢܕܝ وهمي، ܝܥܢܝ ܚܘܠܡܐ. أول مرة ܫܡܐ ܕܕܗܘܟ ܐܬܐ ܠܗ ܟܬܒܐ ܓܘ كتب ܡܢܕܝܢ̈ܐ ܫܢܬ 1661. ܫܡܐ ܕܕܗܘܟ ܢܦܝܩܐ. ܐܝܬ ܗܘܐ، ܒܣ ܬܡܝ ܠܐ ܝܠܗ ܡܘܚܬܐ ܓܘ ܟܬܒ̈ܐ، المستشرقين، الرحالة ܟܐ ܙܘ ܟܐ ܟܬܝܒܐ، ܐܢܐ ܡܢ منظور ܕܝܝ ܕܡܪܘ ܐܢܐ. ܕܗܘܟ ܠܐ ܗܘܐ ܚܕ ܡܬܐ ܕܚܙܚ ܥܡܕܝܐ ܐܘܪܚܐ ܕܟܪ̈ܘܢܐ. ܝܥܢܝ ܐܘܪܚܐ ܕܓܘܫܬܐ، ܓܘܫܬܐ ܕܐܢܫ̈ܐ. ܐܢܫ̈ܐ ܡܢ ܡܘܨܠ ܓܣܩܝ ܗܘܘ ܙܟܘ ܟܐ ܙܝܘ ܕܝܪܒܟܪ. ܙܟܘ ܐܝܬ ܗܘܐ. ܝܥܢܝ ܫܡܐ ܗܘܝܐ ܦܝܩܐ ܩܡ ܥܕܢܐ ܓܘ ܟܬܒܘܬܐ. ܐܢܫ̈ܐ ܡܢ ܡܘܨܠ ܓܣܩܝ ܗܘܘ ܠܥܡܕܝܐ، ܓܣܩܝ ܗܘܘ ܠܘܢܐ ܘܟܐ ܙܝ ܗܘܘ ܠܬܘܪܟܝܐ. ܐܢܐ ܐܘܪܚܐ ܕتجارة ܕܝܗܝ ܝܗܘܐ ܬܪܘܬܢܝ. ܩܡ ܗܕܟܐ ܐܢ ܚܙܚ ܓܘ ܥܕܬܐ ܕܝܢ ܙܝܟ، ܐܝܬ ܗܘܐ ܐܒܪܫܝܐ ܕܗܘܟ ܘܙܟܘ، ܥܡܕܝܐ ܘܙܟܘ، ܕܗܘܟ ܠܝܬ ܗܘܐ الكرسي. ܒܐܢܝ ܫܢ̈ܐ ܐܚܪ̈ܝܐ، ܕܗܘܟ ܦܝܫ ܠܗ محافظة، ܦܝܫ ܠܗ ܪܒܬܐ، ܐܬܐ ܠܗܝ ܩܡ ܡܘܕܝ ܠܗ، ܡܘܬܒ ܠܗ كرسي ܓܘ ܕܗܘܟ. ܩܡ ܗܕܟܐ ܫܡܐ ܕܗܘܟ ܥܬܝܩܐ، ܥܬܝܩܐ، ܩܡ ܥܕܢܐ ܠܝܬ ܗܘܐ ܟܬܝܒܐ ܟܬܒ̈ܐ، ܒܣ ܡܢ ܫܢܬܐ 1600 رسمي ܢܚܝܐ ܟܬܒ̈ܐ ܘܐܝܬ ܗܘܐ، ܝܥܢܝ ܐܝܬ ܗܘܐ ܣܘܪ̈ܝܐ ܩܡ ܥܕܢܐ احتمال ܐܝܬ ܗܘܐ، لأنه ܠܡܪܐ ܓܘ ܟܬܒܐ ܕܡܪ ܬܠܗܐ، ܐܝܓܗ ܐܬܐ ܠܗ ܡܪܓܘܡܐ ܡܪ ܬܠܗܐ ܓܘ ܕܗܘܟ، ܡܪ ܐܝܬ ܐܠܗܐ، ܫܢܬܐ 323. ܝܥܢܝ إذن ܡܢܝ ܓܡ ܪܓܡ ܠܗ، شابور الثاني ܒܗܘ تاريخ ܐܬܐ ܠܗ ܡܘܬܐ ܠܗ ܣܘܪ̈ܝܐ ܕܝܗܘܘ ܓܘ منطقة ܓܡ ܪܓܡܝ ܠܗ ܕܘܝܕܐ مهمة ܓܘ ܐܠܗܐ ܬܡܐ. ܪܒܐ ܕܝܚ ܚܙܝܚ ܩܕ ܕܗܘܟ ܝܠܗ ܪܒܐ ܓܘܪܘܣܬܐ، ܝܠܗ ܪܒܐ ܫܘܚܠܦܬܐ، ܐܝܬ ܪܒܐ مناطق ܕܝܗܘܝܐ ܝܢܐ. ܐܝܢܐ ܐܝܟ ܕܩܡ ܡܕܥܬ ܗܘܐ ܠܗ ܡܫܘܪܝܐ ܩܕ ܐܝܬܢ ܐܚܟܝ ܚܕ محلة ܐܝܬ ܝܠܗ ܒܘܫ ܥܬܝܩܬܐ ܡܢ ܟܠܝܗܝ ܝܠܗ محلة ܣܘܪܝܐ. ܡܘܕܝ ܝܗܘܐ ܐܝ محلة ܒܚܫܒܬܘܟܘܢ ܐܝܡܢ ܦܝܫ ܠܗ ܡܫܘܬܐܣܬܐ، ܐܝܡܢ ܡܫܘܪܝܐ ܠܗ ܐܢܫ̈ܐ ܒܐܬܝܐ ܘܒܥܡܪܐ ܠܐܟܐ ܓܘ ܕܐܗܐ ܫܘܦܐ؟ ܗܪ ܒܙܠܝ ܚܕ ܚܪܬܐ ܟܬܒ̈ܐ ܒܟܬܒܐ. ܐܢܐ ܡܪܐ، حسب ܕܐܢ مصادر ܟܬܒ̈ܐ ܕܝܠܗ ܡܪܐ، ܓܘ ܘܠܐ ܕܪܝ ܫܡܗ ܕܗܘܟ ܐܢ ܐܬܘܟ. ܐܢ ܙܢ ܐܢܫ̈ܐ ܕܥܠܩܘܫ ܟܡܝܬܐ ܕܗܘܟ ܐܬܘܟ، ܘܐܢ ܙܢ ܐܢܫ̈ܐ ܕܡܢܓܝܫܐ ܙܝ ܟܡܝܬܐ ܕܗܘܟ ܐܬܘܟ. لأن ܐܬܘܟ قصة ܩܠܘܠܬܐ ܠܫܢܐ. ܘܠܐ ܕܪܝ ܒܣ ܫܡܐ ܕܗܘܟ، ܐܢܐ ܡܪܐ ܐܝ تاريخ ܥܬܝܩܐ ܝܠܗ. ܘܐܝܬ ܗܘܐ ܐܢܫ̈ܐ ܥܬܝܩܐ ܥܬܝܩܐ ܐܟܐ. ܒܣ ܚܕ ܡܢܕܝ، ܕܐܟܝ ܟܐܡܪܘܟ، مع الأسف، ܠܐ ܝܠܗ ܟܬܝܒܐ. ܠܐ ܝܠܗ ܦܝܫܐ ܟܬܝܒܐ. ܐܢ ܕܝܗܘܐ مثلا، ܐܢ ܐܢܫ̈ܐ ܩܕܡܝ̈ܐ ܕܝܢ، ܐܢܫ̈ܐ ܩܕܡܝ̈ܐ ܕمنطقة ܐܟܐ، ܟܠܝܗܝ ܕܐܟܝ ܟܐܡܪܝ ܐܝܬ ܗܘܐ ܠܗܝ ܟܪ̈ܡܢܐ، ܠܙܒܢܐ فلاحين بسطاء، ܠܝܬ ܗܘܐ ܠܗܝ مدارس ܐܟܐ. لأن مدرسة ܘܡܐ مدرسة ܐܝܬ ܗܘܐ ܐܟܐ، مدرسة ܠܝܬ ܗܘܐ ܒܢ ܕܘܟܢ̈ܐ ܐܟܐ. ܐܝܬ ܗܘܐ احتمال ܥܕܬܐ، عجبا ܥܕܬܐ. ܠܐ ܝܠܗ ܟܬܝܒܬܐ ܐܢ تواريخ ܐܝܡܢ ܐܬܝܐ، مثلا فلان ܩܫܐ ܐܝܡܢ ܐܬܝܐ ܐܟܐ، تنقل ܕܝܗ ܠܐ ܟܝܕܥܢ. ܬܡܝ ܠܐ ܝܠܗ ܟܬܝܒܐ، حتى ܥܡܕܐ، حتى ܗܘܝܐ ܡܢܕܝܢ̈ܐ، ܐܝܬܢ ܐܟܐ، ܡܢ ܫܢܬܐ ܕ1800 وكسر، ܐܝܬܢ ܐܟܐ، ܘܢܙܝܠܐ ܐܢܐ، ܘܡܦܩܝ ܟܠܝܗܝ، ܐܝܬ ܓܘ مجلد ܢܘܗܕܪܐ، ܡܐ ܩܐ ܩܫ̈ܐ ܘܡܐ ܩܐ ܡܛܪ̈ܢܐ ܕܗܘܝ ܦܝܫܐ ܓܘ ܕܗܘܟ ܐܟܐ، ܡܢ ܫܢܬܐ ܕ1878. ܡܢ ܕܗܘ فترة ܘܠܐ ܟܬܝܒܐ. ܩܡ ܥܕܢܐ ܠܐ ܟܬܝܒܐ، ܒܣ ܐܝܬ ܗܘܐ. ܐܝܬ ܗܘܐ. ܐܝܬ ܗܘܐ. ܘܗܕܟܐ ܟܐܡܪܢ، ܘܐܢܐ ܗܪ ܡܝܪܐ ܘܟܡܢܬܐ ܕܟܘܕܢ ܗܘܐ. ܐܝܬ محافظة ܕܗܘܟ، ܕܝܠܗ ܫܡܗ محافظة ܕܗܘܟ، ܒܫܡܐ ܕܐܝ ܕܗܘܟ ܙܥܘܪܬܐ محلة ܥܬܝܩܬܐ ܣܘܪܝܐ ܕܐܗܐ ܟܐܡܪܘܟ ܠܗ. ܩܡ ܥܒܕܝ ܠܗ ܚܕ ܘܩܬ ܢܨܪܐ، ܩܡ ܥܒܕܝ ܠܗ ܚܕ ܘܩܬ ܒܪܝܬܝ. ܝܥܢܝ ܫܡܢ̈ܐ ܐܬܐ ܠܗܝ ܒܕܘܠܐ. ܒܣ ܐܢܐ ܟܐܡܪܢ ܫܡܗ ܥܬܝܩܬܐ ܕܗܘܟ، لأن ܬܡܝ ܡܘܬܒ ܠܗ ܕܗܘܟ، لأن ܫܡܐ ܕمحلة ܕܗܘܟ. ܬܐ معلومات ܓܝ ܓܘܢܘܟܘܢ، ܫܢܬܐ ܕ1969، ܝܥܢܝ 69، ܐܬܐ ܗܘܐ ܠܗ قرار، ܐܝܬܝܬܐ ܦܝܫܐ ܗܘܐ محافظة ܠܐ ܕܗܘܟ. ܒܣ ܐܬܐ ܠܗ ܐܬ قرار ܒܕܘܠܐ، ܡܢ ܐܝܬܝܬܐ ܓܡ ܒܝܕ ܕܗܘܟ. إذن ܡܬܐ ܫܡܗ ܕܗܘܟ ܝܗܘܐ، ܘܡܘܫܐ محافظة ܐܠܐ ܟܠܗ ܕܗܘܟ. ܐܝܬ ܗܘܐ ܡܬܘܬ̈ܐ ܐܚܪܢܐ ܐܟܐ ܫܝ. ܝܥܢܝ، ܓܒܝܪܐ نقل ܟܐܡܪܢ، ܐܝܬ ܗܘܐ ܡܬܘܬ̈ܐ ܩܪܝܒܐ. ܒܣ ܟܡܬܐ ܕܗܘܟ، ܡܬܐ، ܟܠܗ ܣܘܪ̈ܝܐ ܐܢܫ̈ܐ ܕܗܘܟ. ܟܠܗ ܣܘܪ̈ܝܐ. ܐܝܬ ܗܘܐ ܡܢܝܗܝ ܚܕܐ، ܝܥܢܝ ܚܠܘ ܚܘܪܙܐ، ܡܐ ܡܢ ܕܘܟܢ̈ܐ ܕܝܗ ܐܝܬ ܥܬܝܩ̈ܐ ܙܐ ܐܟܐ، ܡܐ ܡܢ ܒܪ̈ܘܝܐ ܕܝܗ ܐܝܬ نفس الوقت ܒܗܘ فترة ܐܚܪܢܐ ܐܟܐ، ܬܪܘܝܗܝ ܓܘܝܢ̈ܐ ܥܬܝܩ̈ܐ ܝܘܚ. ܐܝܢܐ ܩܕ ܦܪܡܚ ܬܚܘܡܐ ܓܘܓܪܦܝܐ ܗܕܝܐ ܕܡܕܝܢܬܐ، ܚܙܝܐ ܝܘܚ ܠܗ ܪܒܐ ܓܘܪܬܐ ܝܠܗ. ܕܐܟܝ ܝܗܘܐ ܩܡ ܥܕܢܐ، ܡܘܕܝ ܝܗܘܐ ܬܚܘܡܐ، ܡܢ ܕܐܝܟܐ ܝܗܘܐ ܕܗܘܟ، ܡܢ ܕܐܝܟܐ ܫܪܝܐ ܗܘܐ، ܐܝܟܐ ܦܪܩܐ ܗܘܐ؟ ܕܗܘܟ ستينات، ܝܥܢܝ بداية الستينات، 63، 60. ܐܬܐ ܠܗ ܕܐܗܐ ܟܐ ܐܡܪܚ ܢܘܗܕܪܐ، ܐܬܐ ܠܗ ܒܢܝܐ. ܐܬܐ ܠܗ ܒܢܝܐ ستينات ܘܒܢܫ ܗܘܐ. ܝܥܢܝ ܐܝܓܗ ܟܡܪܝ ܗܘܐ، ܫܢܬܐ ܕ1949، ܒܝܬܐ ܕܕܝܘܠܝ ܐܬܐ ܠܗ ܒܢܝܐ، ܟܠ ܗܘܐ. ܘܐܪܥܬܐ ܕܝܢ ܕܘܟܢ̈ܐ ܝܗܘܐ ܬܡܐ. ܕܝܢ ܒܪ̈ܘܝܐ ܕܝܢ ܚܕ ܒܝܬܘܬܐ ܐܚܢܝ، ܘܐܝܬ ܗܘܐ ܐܚܪܢܐ ܒܚܢܒܕܐ ܒܡܢܨܘܪ ܡܝܟܘ، ܐܡܢܝ ܐܝܬ ܗܘܐ ܠܗ ܬܡܐ. ܝܥܢܝ ܐܪܥܬܐ ܕܝܗܝ. ܝܥܢܝ ܒܗܘ وقت ܐܝܓܗ ܒܢܐ ܠܗ ܬܡܐ ܟܡܪܝ ܗܪ ܟܠ ܗܘܐ. ܝܥܢܝ ܩܘܪܕܝܐ ܕܩܕܡܝܐ، ܐܢ ܥܬܝܩܐ ܕܝܗ ܬܡܐ، ܐܝܬ ܗܘܐ ܠܗ ܥܡܝ ܓܒ أسواق ربيع ܕܐܗܐ ܟܐ ܐܡܪܚ ܠܗ. ܐܝܬ ܗܘܐ ܠܗ ܚܕ ܟܦܪܐ. ܒܗܘ وقت ܐܢ شباب، ܕܘܡܐ ܩܕ ܗܘܐ ܪܚܘܩܬܐ ܡܢ ܡܬܐ ܕܝܗܝ، ܬܡܐ ܟܠ ܠܒܠܗ ܫܬܐ ܓܝܓܪ̈ܐ، ܐܝܬ ܗܘܐ ܐܝܢܐ ܬܡܐ. ܝܥܢܝ ܚܕܐ ܩܘܪܕܝܐ ܟܡܪܝ ܐܚܝ ܬܡܐ ܠܒܠ ܫܬܐ ܓܝܓܪ̈ܐ ܓܘ ܟܦܪܐ ܕܥܡܘܪ، ܐܝܬ ܗܘܐ ܐܝܢܐ ܙܐ، ܐܝܢܐ ܕܡܝ̈ܐ، ܚܝܪ ܘܛܡܛܐ ܙܪܝܥܐ ܙܪܝܥܐ ܗܘܐ، ܟܡܪܝ ܟܐ ܙܘܚܐ ܡܨܦܪܝ، ܥܨܬܐ ܓܬܘ ܚܬܐ ܠܐ، ܡܥ ܥܪܩܝ ܗܘܐ ܡܢ، ܠܐ ܚܙܝ ܠܗ ܒܒܘܬܐ ܡܝ، ܫܬܝ ܗܘܐ ܓܝܓܪ̈ܐ. ܢܚܘ ܠܐ ܚܕ ܡܢܕܝ، ܒܣ ܬܐ ܟܐ ܙܐ ܬܡܐ ܬܐ ܫܬܐ ܓܝܓܪ̈ܐ. ܝܥܢܝ ܒܚܙܝ ܡܐ ܩܐ ܗܘܐ ܟܠ، أسواق ربيع ܕܝܠܗ ܕܐܗܐ ܓܘ ܦܠܓܐ ܕܗܘ. ܟܡܪܝ ܗܘܐ ܠܗ ܟܠ. ܒزمن ܕܝܝ، ܐܝܓܗ ܟܐ ܙܘܚ ܗܘܐ سفرات، ܐܢ ܫܝܪ̈ܘܬܐ، ܓܘ سيارة ܡܢ ܒܝܬܢ، ܟܐ ܙܘܚ ܗܘܐ ܠܡܪܬܐ ܠܗ. ܓܘ سيارة، ܗܕܟܐ ܪܚܘܩܬܐ. ܗܪ ܐܚܢܝ ܠܐ ܬܘܐ، ܝܥܢܝ، ܟܡܪܝ ܗܘܐ ܒܚܠܝ ܗܘܐ ܠܘܟܘܢ ܕܗܒܝ ܘܒܚܠܝ ܗܘܐ ܠܘܟܘܢ حيواني ܘܟܠ، ܠܐ ܙܠ ܠܘܟܘܢ ܡܣܘܡܬ، ܝܥܢܝ ܗܕܟܐ ܕܘܪܐ ܪܚܘܩܬܐ، ܕܐܗܐ ܠܗ ܡܪܬܐ ܠܗ ܦܠܛܐ ܓܘ ܦܠܓܐ center ܕܘ. ܐܝܢܐ ܐܢܐ ܐܪܥܬܐ، ܐܢܐ ܟܠܗ ܝܗܘܐ ܗܪ ܒܫܡܐ ܕܐܢܫ̈ܐ ܕܝܗ. ܐܝܓܗ ܒܕܐܗܐ ܒܡܢܘܟ ܡܢܕܝ ܐܚܪܢܐ. ܩܝ ܕܗܘܟ، ܐܢܐ ܐܡܝܪܝ ܒܥܒܕܘ ܚܕ ܟܬܒܐ، ܝܥܢܝ ܗܘܠܗ ܒܝܕܐ ܓܒܝܢܐ ܟܬܒܢ̈ܐ، ܗܘܠܗ ܡܬܘܒܐ، ܝܥܢܝ ܠܐ ܟܝܕܢ ܐܢܐ ܡܐ ܐܝܬ ܓܗܐ، ܝܥܢܝ حتى جماعة ܕܝܢ ܗܘܠܗ ܒܟܬܒܐ ܟܬܒܢ̈ܐ، ܗܪ ܡܚܘܬܐ. ܡܢ ܣܕܐ ܕܕܗܘܟ، ܘܚܠ ܡܛܚ ܓܫܪܐ ܕܫܢܕܘܚܐ. ܚܙܝ ܢܝܪܐ ܝܗܘܐ. ܢܝܪܐ ܕܕܗܘܟ. ܝܡܢܝ ܘܟܦܝ ܟܠܗ ܟܪܡܢ̈ܐ ܕܝܢ ܝܗܘܐ. ܗܪ ܐܢܫ̈ܐ محل السورايا. ܟܠܝܗܝ ܟܪܡܢ̈ܐ ܕܝܢ ܝܗܘܐ. ܐܢ سؤال ܝܐ ܡܚܢ. ܐܢ ܐܚܢܝ ܐܡܪܚ مثلا، ܝܗܘܕܝ̈ܐ ܐܡܪܚ. ܐܝܟܐ ܝܗܘܐ ܟܪܡܢ̈ܐ؟ ܐܝܬ ܗܘܐ ܠܗ ܙܒܢܐ ܡܢ ܣܘܪܝܐ ܟܪܡܢ̈ܐ. ܩܘܪܕܝܐ ܐܝܟܐ ܝܗܘܐ ܟܪܡܢ̈ܐ؟ ܙܒܢܐ ܡܢ ܣܘܪܝܐ. ܝܥܢܝ ܚܙܝ ܕܐܗܐ ܐܝܓܗ ܚܠܨܘܚ ܡܐܟܐ، ܚܠܨܘܚ ܡܐܟܐ، ܡܣܩܢܘܟ جسر، ܕܐܟܝ ܚܠܨܘܚ جسر ܓܒ ܥܕܬܐ، ܓܫܪܐ، ܕܐܟܝ ܝܣܩܘܚ ܠܐܘ ܐܝ شارع ܕܝܠܗ ܐܟܐ، ܒܚܙܬ ܛܣܐ. ܐܝ ܛܣܐ ܐܝ ܟܡܐ ܫܢ̈ܐ، ܓܡܠܝ ܠܗ، ܓܒܠܛܝ ܠܗ شارع، بلدية ܕܗܘܟ، ܗܪ ܟܦܫ ܟܢܫܬܐ ܕܝܗܘܕܝ̈ܐ ܗܘܐ ܬܡܐ. ܕܦܢܐ ܕܥܕܬܐ ܕܝܢ ܝܗܘܐ ܩܪܝܒܐ. ܝܗܘܕܝ̈ܐ، ܚܙܝ ܝܗܘܕܝ̈ܐ، ܣܘܪܝܐ ܐܟܐ ܐܕ منطقة. ܝܗܘܕܝ̈ܐ ܩܨܐ ܠܘ ܒܪܚܢܐ ܐܝܬ ܗܘܐ ܓܘ محل الشيرة. ܝܥܢܝ، ܐܢܫ̈ܐ ܐܝܟܐ ܟܐ ܙܠ ܒܪܢܫܐ ܐܝܓܗ ܙܠܐ ܚܕ ܕܘܟܬܐ ܚܕܬܐ. ܓܒܐ أول مرة ܙܠܝ ܬܘ ܩܪܡܢܐ، ܩܪܘܘܐ ܕܡܝܐ، ܘܩܪܘܘܐ ܕܙܪܝܘܬܐ. ܕܗܘܐ ܡܥܫܓܢܐ. ܢܝܪܐ ܐܝܬ ܗܘܐ ܐܟܐ، ܘܟܪܡܢܐ ܐܝܬ ܗܘܐ ܐܟܐ. ܩܡ ܕܟܐ ܐܢܫ̈ܐ، ܟܐ ܐܬܝ على طول ܩܨܐ ܩܪܒܝ ܠܢܝܪܐ، ܩܡܝܬܐ ܠܝܬ ܗܘܐ ܕܐܟܝ ܕܟܐܡܪܝ حمامات، ܡܢܕܝܢ̈ܐ، ܡܚܠܘ ܕܪܝܫܐ، ܟܠܝܗܝ ܐܢܫ̈ܐ، ܡܚܟ، ܢܚܬܝ ܗܘܐ ܟܐ ܚܝܐ ܩܘܪܒܐ ܕܡܝܐ. ܡܐ ܐܟܐ، ܚܝܒܬܐ ܕܝܗܝ، ܡܚܠܬܐ ܕܝܗܝ، ܟܠ ܡܢܕܝܢ̈ܐ ܐܟܐ ܘܝܣܩܝ ܗܘܐ، ܗܝ ܚܕܐ، ܘܩܨܐ ܥܠܘܝܐ، ܩܡ ܡܝܐ ܠܐ ܐܬܐ ܠܐ ܒܝܬܘܬܐ ܕܝܗܝ. ܐܝܢܐ ܐܝܟ ܬܫܥܝܬܐ، ܡܢܕܝ ܕܝܕܥܝܬܘܢ ܠܗ، ܐܝܡܢ ܡܫܘܪܐ ܠܗ ܐܢܫ̈ܐ ܡܢ ܡܬܘܬܐ ܒܐܬܝܐ ܘܒܫܟܢܐ ܠܐܟܐ ܡܘܕܝ ܫܢܬܐ، ܘܡܢ ܕܐܢܝ ܫܘܦܢ̈ܐ ܐܬܐ ܠܗܝ؟ ܫܢܬܐ ܕ1927. ܐܢܐ ܣܒܝ ܩܕܡ 1900 ܗܘܝܐ. ܝܥܢܝ عمره 28، 26 ܫܢ̈ܐ ܝܗܘܐ. ܝܐܡܪ ܚܝܡܐ ܝܘܚ ܬܝܒܐ ܡܚܟܘܝܐ. ܟܐ ܐܡܪ، ܐܢܐ ܩܕܡ ܓܒܪܢ، ܐܝ ܣܒܝ ܠܡܪܐ. ܩܕܡ ܓܒܪܢ، ܒܒܝ ܐܡܝܪܗ ܬܐ ܣܒܝ، ܒܒܐ ܕܣܒܝ ܝܥܢܝ ܐܡܝܪܗ ܛܠܐ. ܝܐܡܪ ܒܪܘܢܝ ܐܕܝܘܡ ܐܢܫ̈ܐ ܕܗܘܟ ܒܙܠܐ كروان ܠܡܢܓܝܫܐ، ܒܝܣܩܝ ܠܡܢܓܝܫܐ. ܙܘܙܢܐ، ܝܥܢܝ ܒܝܣܩܝ ܠܡܢܓܝܫܐ ܬܡܐ ܠܝܬ ܗܘܐ ܙܒܢܐ ܡܙܒܘܢܐ، ܐܝܬ ܗܘܐ تبديل. تبديل. ܡܢܕܝ تبديل. ܟܐ ܐܡܪ ܠܐ ܝܒܝ ܐܢܐ ܙܠܝ ܘܩܨܢ ܡܪܝܐ، ܢܚܘܫܢܐ ܝܘܢ، ܣܘܩ ܐܬܝ ܒܕܠܝ ܡܢ ܐܢܫ̈ܐ ܕܡܬܐ ܣܘܩ. ܣܘܩ ܠܗ ܩܡ ܠܗ ܫܢܬܐ ܕ1927. ܣܒܝ ܘܐܢܫ̈ܐ ܕܡܬܐ ܟܐ ܐܡܪ 30 ܓܘܠ̈ܐ، 40 ܓܘܠ̈ܐ ܣܩ ܠܢ. ܡܢ ܓܠܝܐ ܥܬܝܩܬܐ، ܘܐܘܪܚܐ ܕܡܢܓܝܫܐ ܥܬܝܩܬܐ ܙܠܗ ܡܢܓܝܫܐ. ܟܐ ܐܡܪ ܝܡܢܐ ܘܟܦܐ ܕܡܬܘܬܐ، ܟܠܝܗܝ ܣܘܪ̈ܝܐ ܘܕܣܢܝ̈ܐ، ܒܣ ܡܡܢ̈ܐ ܡܬܐ ܕܩܘܪ̈ܕܝܐ. ܟܠܝܗܝ ܝܗܘܘ ܡܫܝܚܝ̈ܐ. ܟܠܝܗܝ ܝܗܘܕܝ̈ܐ ܐܝܬ ܗܘܐ، ܡܬܐ ܕܝܗܘܕܝ̈ܐ ܐܝܬ ܗܘܐ ܕܣܢܝ̈ܐ ܘܣܘܪ̈ܝܐ ܕܝܢ. ܒܣ ܡܬܐ ܕܡܡܢ̈ܐ ܕܗܘܐ ܩܘܪ̈ܕܝܐ. ܡܫܠܡܢ̈ܐ. ܒܣ الوحيد، ܡܐܟܐ ܩܠ ܡܢ ܓܝܫܝ. ܐܟܐ ܠܕܗܘܟ ܐܬܐ ܠܗ ܩܘܪ̈ܕܝܐ. ܐܝܬ ܗܘܐ، ܐܝܬ ܗܘܐ مثلا، ܐܝܬ ܗܘܐ ܒܝ قاضي، ܐܝܬ ܗܘܐ مثلا ܒܝ ملا جبرائيل، ܒܝ مختار، ܐܢܝ ܐܬܝ ܗܘܘ ܠܗ ܡܢܝ ܩܕܡ 1900 ܠܐ ܐܬܝ. ܒܣ ܒܝܬܘܬ̈ܐ ܬܟܬܟ ܠܐ ܐܬܝ. ܒܝܬܢ ܙܥܘܪܐ، ܝܥܢܝ، ܡܢܝܢܐ ܙܥܘܪܐ. ܝܥܢܝ، ܠܐ ܐܬܝ ܡܢܝ، ܐܝܬ ܗܘܐ تقريبا ܐܪܒܥܐ ܚܡܫܐ ܒܝܬܘܬ̈ܐ ܐܚܪ̈ܢܐ، ܝܥܢܝ، ܐܬܝ ܗܘܘ ܠܗ ܩܕܡ 1900 ܡܢܝ ܐܬܝ ܗܘܘ ܠܗ ܐܟܐ. ܒܝܬ قاضي ܙܐ ܒܪܢܝܐ ܝܠܗ ܐܬܝ. ܒܝ ملا جبرائيل ܥܡܕܝܐ، ܥܡܕܝܐ ܒܢܕ ܡܡ. ܝܥܢܝ ܗܡܢܝ ܝܠܗ ܐܬܝ ܩܕܡ 1900، ܐܝܬ ܗܘܐ ܒܝܬܘܬ̈ܐ ܐܬܝ ܗܘܘ ܠܗ ܐܟܐ، ܒܣ ܠܐ ܣܟܢ ܗܘܐ ܠܗ ܓܘ محلة ܙܥܘܪܐ. ܓܘ محلة ܙܥܘܪܐ. ܙܠ ܗܘܐ ܠܗ ܓܘ محلة ܫܝܠܐ. ܘܚܠܕܗܐ ܬܡܝ ܟܡܪܘܚ ܠܗ ܫܝܠܐ. ܣܟܢܝ ܚܕܬܐ، ܓܘ محلة ܫܝܠܐ ܐܢܫ̈ܐ ܚܕܬܐ. تقريبا بداية سنة العشرينات، ܝܥܢܝ عشرينات ܐܬܐ ܠܗ ܬܡܐ. ܐܬܐ ܠܗ ܣܘܪ̈ܝܐ ܕܝܢ ܣܟܢܝ ܬܡܐ. ܩܘܪ̈ܕܝܐ ܣܟܢܝ ܬܡܐ. ܝܗܘܕܝ̈ܐ ܣܟܢܝ ܬܡܐ. ܢܘܟܪ̈ܝܐ ܣܟܢܝ ܬܡܐ. ܠܐ ܝܕܥ ܠܗ ܡܝ ܕܪܝܫܐ ܡܕ محلة ܕܐܗܐ ܕܝܢ ܡܝܘܪܐ ܣܘܪ̈ܝܐ. ܐܝܬ ܗܘܐ ܕܫܘܩܐ ܟܡܪܝ ܗܘܐ محلة ܕسوق. سوق. ܡܝ ܥܒܕܝ ܠܗ ܫܡܐ ܕܐܗܐ ܠܐ ܝܕܥ ܠܗ. ܚܘܛܐ ܝܠܗ. ܟܡܪܝ ܗܪ ܒܪܘܚܐ ܫܝܠܘ ܒܝܠܐ. ܫܝܠܘ ܒܝܠܐ. ܗܪ ܡܘܕܝ محلة ܫܝܠܘ، ܚܘܛܐ، ܟܠܗ ܚܘܝܛܐ ܦܝܫܠܗ ܬܡܐ. ܐܢܫ̈ܐ ܬܡܐ ܐܬܐ ܠܗ ܣܟܢܝ ܓܒܝܪܐ. وبالأغلبية ܒܬܪ ܕܐܢܐ ܕܐܟܝ ܟܡܪܝ، أحداث 61، ܐܝܓܗ ܐܬܐ ܠܗ طيارة، قصف ܠܗ ܓܠܝ ܕܗܘܟ، ܐܢܫ̈ܐ ܙܕܥ ܠܗ، ܟܠ ܢܚܬ ܠܗ ܬܘܠܗ ܒܕܗܘܟ، ܘܥܪܩ ܠܗ ܡܢ ܡܬܐ ܫܝ، ܬܘܠܗ ܚܠܕܐ ܟܡܪܝ ܠܗ محلة ܓܢܝܟܐ. ܐܪܢܝ ܝܠܗ ܘܐܚܢܢ ܘܙܡܪ. ܘܝܠܗ ܬܐ ܐܢܫ̈ܐ. ܪܒܝ، ܡܢܕܝ ܐܚܪܢܐ ܡܨܚ ܗܡܙܡܚ ܒܣ ܩܕ ܒܘܫ ܡܢܗܪܚ ܠܗ. ܩܕ ܐܚܢܢ ܗܡܫܐ ܫܡܥܚ ܕܐܝܬ ܐܢܫ̈ܐ ܐܡܪܝ ܩܪܝ ܠܗ ܓܢܝܗܝ ܕܘܟܢܝ̈ܐ، ܘܚܕܟܡܐ ܐܢܫ̈ܐ ܐܡܪܝ ܩܪܝ ܒܪܘܝܐ. ܡܘܕܝ ܐܝܬ ܦܘܪܫܘܢܝܐ ܒܝܢ ܕܐܢܝ ܬܪܝ؟ ܐܢ ܕܐܟܝ ܝܢ ܝܕܥܚ ܐܝܢܝ ܒܘܫ ܐܨܠܝܐ ܓܘ ܕܗܘ ܫܘܦܐ؟ ܐܝ ܟܕܟܝ ܫܡܫܐ، حسب مصادر ܢܙܠܘܟ، ܠܐ ܟܝܕ ܡܢܝ ܐܬܝܐ ܩܡ ܚܕ، لأن ܚܠܘ ܚܘܪܙܐ ܬܪܘܬܢܝ. ܚܠܘ ܚܘܪܙܐ. ܐܢܙܠܢ، ܐܢܐ ܒܪܘܝܐ ܝܘܢ. ܠܐ، ܐܢܐ ܒܪܘܝܐ ܝܘܢ، أصل ܕܝܝ ܘܠܐ ܐܬܝܐ، ܒܣ ܐܝܡܢ ܐܬܝܐ ܡܐܒܪܘ، ܐܢܐ أتوقع ܗܡ ܐܚܢܢ سنة 1600 ܐܬܝܐ ܡܐܒܪܘ. 1600. ܐܝ، لأن ܬܡܝ ܣܒܝ ܫܡܘܢܐ، ܘܗܘܝܐ ܓܘ ܕܗܘܟ، ܣܒܐ ܕܣܒܝ ܫܡܘܢܐ ܗܡ ܗܘܐ، ܗܡ ܗܘܝܐ ܓܘ ܕܗܘܟ. عنده ܒܒܐ ܕܗܘ ܫܡܘܢܐ ܗܘܝܐ ܓܘ ܕܗܘܟ، ܐܘ ܐܚܪܢܐ ܗܘܝܐ ܓܘ ܐܒܪܘ. ܝܥܢܝ ܐܢ 600، 700 ܫܢ̈ܐ. ܒܣ ܚܠ ܣܒܐ، ܚܠ ܫܡܘܢܐ، ܣܒܐ ܕܫܡܘܢܐ ܣܒܝ، ܐܝܬܢ ܟܬܝܒܐ ܠܐܟܐ ܠܗܘܝܐ. لأن ܥܡܕܐ ܡܢܕܝܢ̈ܐ ܠܐܟܐ. ܐܢ ܐܚܪܢܐ ܠܐ ܟܬܝܒܐ. ܐܚܢܝ ܟܒܪܘܝܐ، ܝܥܢܝ ܐܝܬ ܗܘܐ ܒܪܘܝܐ ܒܬܪ ܦܪܡܢ. ܐܬܐ ܠܗ ܡܢ ܐܒܪܘ، ܐܬܐ ܠܗ ܠܕܗܘܟ. ܐܢܝ ܒܬܪ 1900. ܩܡ ܦܠܫܐ ܬܒܝܠܝܐ ܩܕܡܝܐ. ܩܡ ܦܠܫܐ ܬܒܝܠܝܐ ܩܕܡܝܐ. ܫܪܝ. ܥܪܩ ܠܗ ܐܬܐ ܠܗ ܗܡ ܐܢܝ ܕܐܬܐ ܠܗ ܟܠ جماعة ܕܝܢ ܡܢ ܗܟܪܝ ܡܐ ܗܟܪܝ ܐܬܐ ܠܗ ܐܟܐ. ܐܝܬ ܗܘܐ ܚܕܟܡܐ ܐܚܪ̈ܢܐ ܐܟܐ ܕܘܟܢܝ̈ܐ ܡܢܝܗܝ. والدليل ܗܘ ܠܡܪܐ ܐܬܐ ܠܗ ܡܛܪܢ ܕܙܟܘ، ܕܗܘܟ ܠܐ ܡܝܛܪܘܟ ܠܐ ܗܘܐ ܡܛܪܢ. ܐܬܐ ܠܗ ܡܛܪܢ، ܠܝܬ ܗܘܐ ܐܦܣܩܘܦܐ ܐܟܐ. ܐܬܐ ܠܗ ܡܛܪܢ ܠܙܟܘ، ܠܕܗܘܟ، ܗܘ ܠܡܪܐ ܓܘ ܟܬܒܐ. ܗܘ ܠܡܪܐ ܦܩܠܗ ܚܘܪܕܩܢܐ ܕܘܟܢܝ̈ܐ ܘܒܪܘܝܐ، ܐܡܐ سنة 1663. 1663. ܦܩܠܗ ܚܘܪܕܩܢܐ ܕܘܟܢܝ̈ܐ ܘܒܪܘܝܐ، ܥܒܕ ܠܗ استقبال ܕܐܬ ܡܛܪܢ. ܝܥܢܝ ܡܢ 1600 ܓܝܟ ܗܪ ܐܝܬ ܗܘܐ ܕܘܟܢܝ̈ܐ ܘܒܪܘܝܐ. ܡܢܝ ܝܗܘܐ، ܡܢܝ ܠܐ ܝܗܘܐ، ܝܥܢܝ ܐܝܬܢ ܓܡ ܒܝܢܝ ܚܕܟܡܐ ܓܘ ܡܠܟܢ̈ܐ ܕܝܗ، ܓܘ ܚܕܟܡܐ ܓܘ، ܐܢܐ ܐܬܝ ܕܣܒܝ، بيان ولادة، ܓܒܝܢܐ نقل ܟܡܪܢ، ܐܢܐ ܒܘܫ عتيق ܡܢ ܓܒܝܢܐ ܐܢܫ̈ܐ ܕܗܘ. لأن بيان ولادة ܣܒܝ ܗܘܐ ܠܗ ܒܚܠܐ. ܣܒܐ ܕܣܒܝ ܓܝܟ ܗܘܐ ܠܗ ܒܚܠܐ. ܐܢ ܡܢܕܝܢ̈ܐ ܟܠܝܗܝ ܐܝܬ ܗܘܐ. ܐܝܓܗ ܕܐܟܝ ܠܐ ܝܠܗ ܟܠ ܚܕ ܒܐܡܪ ܐܢܐ ܝܘܢ ܐܘ ܐܚܪܢܐ، ܐܝ ܠܝܬܢ إشكال ܐܚܢܝ ܓܘ ܟܘܚܐ. ܒܣ ܐܝܬܢ إشكال ܐܢܫ̈ܐ ܐܟܐ ܥܬܝܩܐ ܝܠܗܝ. ܕܘܟܢܝ̈ܐ ܙܐ ܥܬܝܩܐ ܝܠܗܝ ܘܒܪܘܝܐ ܙܐ ܥܬܝܩܐ ܝܠܗܝ. ܗܘܠܗ ܫܩܝܠܐ ܚܕ ܡܘ ܐܚܪܢܐ ܙܐ ܓܒܝܪܐ. ܝܥܢܝ ܓܒܝܪܐ ܚܘܝܛܐ ܘܚܠܘ ܚܘܪܙܐ ܝܠܗ. ܝܥܢܝ ܠܐ ܟܝܕܥܬ ܐܝ ܡܢܝ ܝܠܗ ܘܐܝ ܡܢܝ ܝܠܗ. ܘأصول ܕܝܢ ܓܝܟ احتمال ܐܢܐ ܠܐ. ممكن ܗܘܝ. ممكن ܡܢ ܗܝ، ܡܢ غير ܕܘܟܢ̈ܐ ܐܚܪ̈ܢܐ. لأن ܓܒܝܪܐ ܡܢܗ ܡܢ ܗܘܠܗ ܐܬܝ ܡܢ ܗܟܪܝ، ܒܣ ܩܡ ܦܪܡܢܬ ܗܐ. ܙܐ ܡܝ ܝܠܗ ܒܪܝܐ ܬܡܐ، ܚܕ ܐܚܘܢܐ ܠܐ ܝܠܗ ܬܝܒܐ ܡܢ ܐܚܘܢܘ̈ܬܐ، مشكلة ܓܒܝܪܐ نقل ܐܝܬܢ، ܗܪ ܐܝܬܢ، ܝܥܢܝ، الوحيد ܐܚܢܝ ܐܢܫ̈ܐ ܕܗܘܟ، ܠܝܬܢ ܢܫܘ̈ܬܐ ܐܚܪ̈ܢܐ مرتبطين ܓܘ غير ܡܬܘ̈ܬܐ ܕܝܢ ܐܚܪ̈ܢܐ. ܝܥܢܝ مثلا ܕܐܗܐ ܫܝܙܢܝܐ ܐܝܬ ܐܚܘܢܐ ܓܘ ܒܝܪ ܣܒܐ، ܐܝܬ ܐܚܘܢܐ ܓܘ ܐܠܩܘܫ. ܝܥܢܝ إذن ܐܢܝ ܐܝܓܗ ܠܦܪܡܢ ܚܙܝ ܡܐܝܟܐ ܝܠܗ ܐܬܝ ܚܕܟܡܐ ܡܢܝܗܝ، ܘܠܐ ܙܝܠܗ ܚܕܟܡܐ ܡܢܝܗܝ. ܚܕܟܡܐ ܡܢܓܫܢܝ̈ܐ ܙܐ ܐܝܬ ܢܫܘ̈ܬܐ ܓܘ ܐܠܩܘܫ، ܐܝܬ ܓܘ مناطق ܐܚܪ̈ܢܐ. ܒܣ الوحيد ܐܚܢܝ ܐܢܫ̈ܐ ܕܐܟܐ، ܩܝܢ ܡܪܘܟ، ܗܘܠ ܢܦܝܩܐ، ܗܘܠ ܐܝܓܗ ܕܝܠܗ ܐܬܝܐ، ܗܘܠ ܐܬܝܐ ܒܒܘ̈ܬܐ ܟܠܝܗܝ. ܠܐ ܝܠܗ ܐܬܝܐ ܒܪܘܢܐ ܐܢ ܚܕ، ܗܘܠ ܐܬܝܐ family، عائلة ܟܠܗ ܐܬܝܐ ܘܬܝܒܐ ܒمنطقة. ܘܐܟܐ ܡܝܪܝ ܛܠܘܟ ܬܡܝ ܠܗ ܗܘܐ مشهور، لأن ܠܐ ܗܘܐ ܐܘܪܚܐ ܕكروان ܕتجارة. ܘܚܠܕܗܐ ܠܐ ܫܪܐ، ܠܐ مشاكل، ܠܐ فرمانات، ܝܥܢܝ ܒܪܐ ܠܗ فرمان ܣܡܝܠܐ ܠܐ ܡܛܐ ܠܗ ܠܕܗܘܟ. 33. ܒܪܐ ܠܗ ܫܪܐ ܕ69 ܙܝܟ، ܒܝܬ ܣܘܪܝܐ ܘܡܐ ܣܘܪܝܐ، ܠܐ ܡܛܐ ܠܗ ܠܕܗܘܟ. ܡܛܐ ܠܗ 75، ܗܠ ܠܐ ܡܛܐ ܠܗ ܠܕܗܘܟ. ܗܠ ܠܐ ܡܛܐ ܠܗ، ܝܘ ܚܡܬܐ ܣܘܪܬܐ. ܕܘܟܢ̈ܐ ܐܚܪ̈ܢܐ، ܐܝܬ ܗܘܐ ܩܛܠܐ ܡܩܛܘܠܐ. ܓܒܝܪܐ ܝܩܛܝܠ ܕܘܟܢ̈ܐ ܐܚܪ̈ܢܐ، ܩܛܝܠ ܡܗܘܓܪ̈ܐ ܐܢܫ̈ܐ ܡܢ منطقة ܕܝܗܝ، مع العلم ܕܗܘܟ ܡܬܐ ܗܘܐ، ܒܣ ܠܐ ܝܩܛܝܠ. ܣܒܝ ܘܣܡܝ ܐܢܐ ܓܒܝܪܐ ܡܢ ܣܒܝ ܟܫܡܢ، ܬܡܝ ܟܫܡܢ ܡܢ ܣܒܝ، ܕܐ ܒܠܟܐ ܡܐ ܬܩܝ ܠܗ ܣܒܝ ܣܒܝ. ܓܒܝܪܐ ܐܢܫ̈ܐ ܕܕܗܘܟ، ܟܐ ܐܬܝ ܗܘܘ ܓܒ ܣܒܝ ܘܫܩܠܝ ܗܘܘ معلومات. ܣܒܝ ܫܡܫܐ ܝܗܘܐ. مثلا ܒܩܪܝ ܗܘܘ ܫܡܫܐ ܕܐܝܟܐ ܝܠܗ ܐܬܝܐ، ܐܘ ܡܢ ܕܐܝܟܐ، ܐܝܬ ܗܘܐ المعلومات ܕܝܗ ܓܒܝܪܐ. اجتماعي ܗܘܐ ܓܒܝܪܐ ܓܘ ܕܗܘܟ ܐܢܫ̈ܐ. ܫܩܠ ܗܘܐ. ܐܝܓܗ ܠܐ ܐܬܝ ܗܘܘ ܐܢܫ̈ܐ ܢܘܟܪ̈ܝܐ، ܐܢܫ̈ܐ ܕܝܢ ܡܢ ܣܒܝ ܫܩܠ ܗܘܘ معلومات، ܐܡܬܝ ܐܢ ܝܡܝ ܒܐܡܪܝ ܗܘܘ ܡܥܒܪ ܟܐܝ ܘܠܐ ܐܬܝ ܐܢܫ̈ܐ ܓܒ ܥܝܒܐ ܝܠܗ. ܐܝܓܗ ܡܥܒܪܢ ܟܐܝ، ܫܡܢ ܗܘܐ ܡܚܟܘܝܐ ܒܚܣ، ܗܘܠ ܡܚܟܘܝܐ ܒܚܣ ܦܠܢ ܕܘܟܬܐ، ܓܬܘܢ ܠܗ، ܝܥܢܝ، ܐܢܐ ܚܕ ܝܘܡ ܒܘܩܪܝ ܡܢ ܐܡܬܝ. ܐܡܝܪܝ ܛܠܐ ܐܡܬܝ ܬܡܝ ܣܒܝ ܠܐ ܟܝܕܥ ܗܘܐ ܩܪܐ ܗܘܐ ܟܬܒܐ، ܫܡܫܐ ܝܗܘܐ، ܟܡܐ ܠܐ ܟܝܕܥ. ܐܢܐ ܚܕ ܓܗܐ ܒܘܩܪܝ ܡܢ ܣܒܝ. ܐܡܝܪܝ، ܟܐܡܪܘܟ ܗܘܐ ܠܒܒܘ، ܒܒܘ ܬܡܝ ܠܐ ܟܝܕܥ ܩܪܬ ܟܬܒܬ. ܟܐ ܐܡܪ ܗܢܓܪܝܢ ܕܪܚܢ ܕܪܝܚܐ. ܟܬܒ ܠܗ ܟܬܒܐ، ܟܬܒ ܟܬܒܐ ܒܩܪܐ ܠܗ ܟܠ ܛܠܘܟ. ܟܬܒܐ ܟܬܒܐ. ܒܣ ܡܘܪ، ܟܐܡܪܘܟ ܗܘܐ ܒܒܘ ܠܐ ܟܝܕܥ ܟܬܒܐ. ܘܕܪܝܚܐ ܠܗ ܗܢܓܪܝܢ. ܝܥܢܝ، ܡܢ ܕܐܬ ܡܢܕܝ، ܣܒܝ ܠܐ ܝܠܗ ܟܠ ܡܢܕܝܢ̈ܐ ܟܬܝܒܐ. ܒܣ ܐܢܫ̈ܐ ܟܐ ܐܬܝ ܗܘܘ ܓܒ ܣܒܝ، ܪܢܕܐ ܟܬܚܪܢ، ܒܣܦܘܪܐ ܗܘܐ ܐܢܐ، ܡܥܒܪܘܟ ܗܘܐ ܡܝ ܛܠܝ، ܡܥܒܪܘܟ ܗܘܐ ܟܐܝ، ܡܝ، ܟܐܝ ܛܠܝ، ܘܓܬܘܢ ܟܐܢ ܒܚܝܪܐ ܓܘܝ، ܒܚܣ ܡܝ ܝܠܗ ܡܚܟܘܝܐ. ܘܣܒܝ ܓܡܚܟܝ ܗܘܐ. ܗܕ ܒܣܝܡܐ ܪܒܝ ܩܐ ܡܢܗܪܬܐ، ܘܚܫܒܢ ܐܘ ܡܢܕܝ ܕܒܘܫ ܡܙܒܛܢ ܩܕ ܐܚܬܘܢ ܝܬܘܢ ܐܢܫ̈ܐ ܫܪܫܝܐ ܕܐܗܐ ܫܘܦܐ ܕܕܗܘܟ، ܩܕ ܐܗܐ ܥܘܡܪܐ ܕܗܡܙܡ ܗܘܐ ܠܢ ܒܣܡ ܪܒܝ ܐܦܪܝܡ ܕܝܠܗ ܕܐܪ ܕܘܪܐ ܕ17، ܘܡܢܕܪܫ ܠܘܟܘܢ ܐܗܐ ܒܝܬ ܩܒܘܪܐ ܕܝܠܗ ܠܐܟܐ. ܡܨܬ ܗܡܙܡܚ ܚܕ ܡܢܕܝ ܒܣ ܕܐܗܐ ܒܝܬ ܩܒܘܪܐ، ܚܕ ܡܢܕܝ ܙܥܘܪܐ، ܐܢ ܒܣܡܐ ܠܘܟ. ܩܒܪ̈ܬܐ ܕܝܢ ܥܬܝܩܐ ܝܠܗ، ܓܒܝܪܐ ܥܬܝܩܐ ܝܠܗ. ܐܝܬܢ ܚܕ ܕܐܗܐ ܚܕ ܩܒܪ̈ܬܐ، ܗܘܠܗ ܡܬܘܝ ܟܐܦ̈ܐ ܡܢܕܝܢ̈ܐ، ܠܐ ܦܝܫܐ ܠܐ ܫܡܐ ܘܠܐ ܟܕ ܫܘܚܕ ܡܢܝ ܝܠܗ، ܝܥܢܝ، إذن ܝܠܗ ܪܒܐ ܥܬܝܩܬܐ. ܥܬܝܩܬܐ، ܝܢܐ ܒܚܘܫܒܐ ܝܘܚ ܗܠ ܐܝܡܢ ܟܕ ܗܪ ܡܢ ܕܐܝܓܗ 800، ܠܐ، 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 ܒܘܫ ܓܒܪܬܐ، ܠܐ، ܠܐ، ܒܘܫ ܓܒܪܬܐ، لأن، ܚܙܝ، ܩܝ ܟܐܡܪܢ ܠܘܟ، ܒܪܢܫܐ ܐܝܓܗ ܙܠܝܐ ܬܘ ܚܕ ܕܘܟܬܐ، ܐܝܬ ܡܢܕܝܢ̈ܐ أساسيات ܝܠܗ أساسي ܡܬܝ. ܓܪܓ ܬܘܝ ܡܝ ܩܪܝܒܐ ܐܠܗ، ܬܘܝ ܐܝܟܘܠܬܐ ܩܪܝܒܬܐ ܐܠܗ، ܒܝܬ ܩܒܘܪܐ ܬܘ ܩܪܝܒܐ ܐܠܗ، ܥܕܬܐ ܬܘܝ ܩܪܝܒܬܐ، ܐܢ ܡܢܕܝܢ̈ܐ ܒܪܢܫܐ ܒܘܫ ܓܐܪܐ ܝܠܗ. ܚܙܝ، ܩܝ ܚܙܝ، ܝܥܢܝ تقريبا 3، 4 دقيقة ܩܒܪ̈ܬܐ ܪܚܘܩܐ ܝܠܗ ܡܢ ܕܘܟ، ܡܢ محل ܥܬܝܩܬܐ. ܥܕܬܐ ܕܝܢ 3، 4 دقيقة ܪܚܘܩܬܐ ܝܠܗ ܡܢ، ܠܐ ܝܠܗ ܩܨܕܝ ܩܐ ܪܚܘܩܬܐ، ܒܣ ܝܥܢܝ ܟܠ ܚܕ ܡܢܗ ܐܘ ܩܕܐ. ܢܝܪܐ ܘܟܪܡܢ̈ܐ ܕܝܢ ܟܠܝܗܝ 3، 4 دقيقة ܪܚܘܩܐ ܡܢ ܒܝܬܘܬܐ. إذن ܚܙܝ ܡܐ ܝܠܗ ܥܬܝܩܬܐ ܐܬ ܐܪܥܐ، ܐܝܬ ܥܬܝܩܬܐ ܒܪܢܫܐ ܓܘܗ. ܓܒܝܪܐ ܢܩܠܐ ܟܡܝܠܐ ܕܘܟ ܕܣܢܝܐ. ܐܚܢܝ، ܙܝ، ܫܡܫܐ، ܐܚܢܝ ܠܘܟ ܕܟܘܚܐ. منطقة ܚܕ وقت ܚܟܡܝ ܗܘܐ ܕܣܢܝܐ. ܕܣܢܝܐ. ܒܣ ܕܘܟ ܣܘܪܝܐ. ܐܘܟܝ. ܕܐܟܝ ܕܝܠܗ ܕܐܗܐ ܐܟܐ، ܟܘܪܕܣܬܢ ܐܟܐ، حكومة كردستان وبرلمان كردستان، ܐܝܬܠܗ ܡܬܘܬܐ ܣܘܪܝܐ. ܐܝܬܠܗ ܡܬܘܬܐ ܣܘܪܝܐ. نفس ܡܢܕܝ، ܟܘ ܡܢܕܝ ܐܚܢܝ ܠܝܬܢ. ܐܝܬ ܗܘܐ ܩܕܡ ܕܐܗܐ، ܕܐܟܝ ܐܝܬ ܗܘܐ حكومة عراقية ܘܥܪ̈ܒܝܐ ܟܐ ܚܟܡܝ ܗܘܐ منطقة، ܐܝܬ ܗܘܐ ܠܗ ܡܬܘܬܐ ܕܝܢ ܣܘܪܝܐ. ܡܬܘܬܐ ܣܘܪܝܐ. ܠܐ ܝܠܗ ܫܘܚܠܦܐ. ܕܗܘܟ ܥܬܝܩܬܐ، ܒܣ ܣܘܪܝܐ ܗܘܐ. ܩܒܪ̈ܬܐ ܕܝܢ ܥܬܝܩܬܐ ܝܠܗ، ܥܬܝܩܬܐ ܠܐ ܝܠܗ ܟܬܝܒܬܐ. ܐܘ ܥܝܒܐ ܐܢܫ̈ܐ ܩܕܡܝ̈ܐ ܕܝܢ ܠܐ ܝܠܗ ܟܬܝܒܬܐ. ܥܕܬܐ ܕܝܢ ܥܬܝܩܬܐ ܝܠܗ. ܝܥܢܝ ܥܕܬܐ، ܩܒܪ̈ܬܐ ܕܝܢ ܒܥܒܪܝ 600، 700 ܫܢ̈ܐ. ܐܕܝܐ ܐܟܐ ܟܠܝܐ ܟܣ ܕܐܗܐ ܒܝܬܐ، ܡܨܬ ܗܡܙܡܬ ܠܢ ܚܕܟܡܐ ܒܣܡܐ ܠܘܟ. ܟܣ ܕܐܗܐ ܒܝܬܐ ܐܝ ܕܝܢ؟ ܐܝ ܒܝܬܐ ܕܒܝܬ ܚܢܐ ܒܕܐ ܝܠܗ. ܐܢܝ ܒܝܬ ܚܢܐ ܒܕܐ، ܐܢܫ̈ܐ ܒܘܫ ܝܠܗ ܚܕ ܒܝܬ، ܚܕ ܐܢܫܐ ܒܘܫ ܝܠܗ ܒܝܬ ܕܐܗܐ. موجود ܝܠܗ، ܓܒܝܪܐ ܝܠܗ، ܒܝܬܘܬܐ ܓܘܪܬܐ. ܒܝܬܘܬܐ. تاريخ ومصادر بلدية دهوك، ܘܠܡܪܐ ܫܢܬܐ ܕ1880، ܚܢܐ ܒܕܝ ܚܕ ܡܢ وجهاء ܕܗܘܟ ܝܗܘܐ، ܚܕ ܚܘܪܕܩܢܐ ܕܗܘܟ ܝܗܘܐ، ܚܕ ܡܢܝܗܝ ܐܕ ܒܝܬܘܬܐ. ومختارين ܕܗܘܟ ܐܕ ܡܢܕܝ ܝܥܢܝ ܝܗܘܐ. ܕܐܗܐ ܓܝ موجودين ܓܒܝܪܐ ܓܘ ܕܗܘܟ ܒܝܬܘܬܐ، ܠܐ ܦܝܫܐ ܢܘܓܘ ܢܒܝ ܟܪܟܐ ܘܓܒܝܪܐ ܦܝܫܐ ܘܠܐ ܦܝܫܐ ܓܘ ܕܗܘܟ. ܘܚܕܟܡܐ ܡܢܝܗܝ ܓܘ ܠܐ ܦܝܩܐ ܒܬܪ ܕܐܬܪ̈ܘܬܐ. ܟܬܚܪܢ ܪܢܕܐ ܝܥܢܝ ܐܕ ܒܝܬܐ لأن ܦܝܫܝ ܚܠܘ̈ܬܐ ܕܒܒܝ. ܘܕܐܗܐ ܗܡ ܐܢܐ ܚܬܢܝܗܝ ܝܘܢ. ܐܝܢܐ ܐܬ ܐܡܪܚ ܐܝܢܐ ܗܘ ܒܝܬܐ ܝܠܗ ܒܘܫ ܥܬܝܩܐ. ܥܬܝܩܐ ܝܠܗ ܐܝ، ܓܘ ܕܐܝ محلة ܣܘܪܝܐ. ܓܒܝܪܐ ܥܬܝܩܐ ܝܠܗ، ܗܡ ܐܢܝ ܥܬܝܩܐ ܝܠܗ، والدليل ܝܥܢܝ ܥܬܝܩܘܬܐ ܕܝܗ ܐܢܐ ܚܫܒܢ ترميم ܕܨܒܥ ܫܢܬܐ ܕأربعينات، 40 ܝܠܗ ܥܒܝܕܐ، ܗܐ. 40. ܘܒܣ ܐܘܐ ܡܐ ܩܕ ܕܐܟܝ ܥܕܬܐ ܕܝܢ، ܥܕܬܐ ܕܝܢ ܠܐ ܝܠܗ ܐܕ ܥܕܬܐ أصلي، أصلي. ܚܘܐܪܐ ܝܠܗ. ܐܝܐ ܝܠܗ ܒܢܝܬܐ ܒܪܝܫܐ. ܚܘܐܪܐ ܝܗܘܐ ܩܕܡܝܬܐ. ܚܘܕܬܐ ܒܪܝܫܐ. ܩܕܡܝܬܐ ܟܐܡܪܚ ܗܘܐ ܠܗ ܒܟܪܝ. ܕܐܗܐ ܟܐܡܪܚ ܗܘܐ سرداب. سرداب. ܟܠܝܗܝ ܐܢܐ غرف ܚܘܬܐ ܝܗܘܐ ܕܒܩܐ ܕܘܢܝܐ ܡܐ ܩܕ ܗܘܐ ܩܪܬܐ. ܠܝܬ ܗܘܐ ܡܢܕܝܢ̈ܐ ܡܫܚܘܢܐ تدفئة ܠܝܬ ܗܘܐ. ܟܠ ܡܢܕܝܢ̈ܐ ܟܘܕܝ ܗܘܐ ܠܗ ܚܘܐܪܐ. ܐܝ ܥܕܬܐ ܕܝܢ، ܥܕܬܐ ܕܝܢ ܫܡܥܚ ܡܢ ܣܒܝ، ܟܐ ܐܡܪ ܚܘܐܪܐ ܗܘܐ. ܐܝܓܗ ܠܥܒܕ ܠܗ ترميمات، ܓܡ ܡܛܝ ܠܗ ܪܫ ܐܪܥܐ، ܘܐܬܐ ترميمات ܗܪ معدل ܠܗ ܓܘܗ، ܘܚܕ ܕܐܗܐ ܓܝ، ܐܢ ܥܒܪܚ ܓܘܗ ܗܘܠܗ ܒܕ ترميمات، ܒܣ نفس system ܥܬܝܩܐ. ܘܒܝܬܐ ܙܐ ܒܚܢܐ ܒܕ ܥܬܝܩܐ ܝܠܗ ܘمختار ܕܗܘܟ ܝܠܗ، ܒܝܬܘܬܐ ܙܐ ܪܒܐ ܝܠܗ. ܘܐܝܬ ܗܘܐ ܐܟܐ ܢܝܪܐ ܟܐ ܐܡܪܚ ܗܘܐ ܣܟܪܐ ܕܚܢܐ ܒܕܝ. ܣܟܪܐ ܕܚܢܐ ܒܕܝ. ܐܟܐ ܟܐ ܨܚܝ ܗܘܐ، ܝܥܢܝ ولو ܐܢܐ ܠܐ ܝܠܝ ܦܨܚܝܐ، لكن ܠܐ ܝܠܝ ܦܨܚܝܐ ܒܕ ܢܝܪܐ، ܒܣ ܟܠܝܗܝ جماعة ܕܝܢ ܐܟܐ، ܐܢܫ̈ܐ ܕمحلة، ܟܠܝܗܝ ܠܐ ܦܨܚܝܐ ܒܕ ܢܝܪܐ ܐܟܐ. ܐܝܬ ܗܘܐ ܛܡܫܝ ܟܐ ܐܡܪܚ ܐܝܬ ܗܘܐ ܠܗ نحيدة، ܥܡܘܩܐ ܝܗܘܐ ܓܒܝܪܐ، ܕܐܗܐ ܫܘܦܢܐ ܘܠܐ ܦܝܫܐ جراج ܟܠ ܡܢܕܝܢ̈ܐ. ܒܣ ܒܣܝܡܘܬܐ ܐܟܐ، ܒܣܦܪܐ، ܟܐ ܐܡܪܢ ܬܝܪܙܘܪܝ ܩܝܡܚ ܗܘܐ ܡܢ ܐܢܫ̈ܐ ܕمحلة، ܡܢܕܝܢ̈ܐ، ܬܥܠܬܐ ܘܡܢܕܝܢ̈ܐ، ܚܠ ܓܢܝܬܐ ܕܝܘܡܐ، ܝܥܢܝ ܗܕܟܐ ܓܒܠܐ ܠܗܘܢ ܥܕܢܐ، ܟܐ ܟܗܚ ܗܘܐ ܕܡܚ ܗܘܐ ܒܝܘܡܐ ܬܪܝ. ܪܒܝ، ܐܢܬ ܒܣܝܡܐ ܪܒܐ ܩܐ ܟܠܝܗܝ ܡܢܗܪܝܬ̈ܐ. ܗܕܝܐ ܐܟܐ ܝܘܚ ܓܘܓܐ ܓܘ محلة ܥܬܝܩܬܐ ܕܣܘܪ̈ܝܐ. ܡܘܕܝ ܬܘܚܪ̈ܢܐ ܐܝܬܠܘܟ ܦܝܫܐ ܚܝܘܬܐ ܓܘ ܕܐܗܐ ܫܘܦܐ؟ ܫܡܫܐ ܓܘ ܡܕܝܪܬܝ تقريبا 40، 50 ܫܢ̈ܐ، 40 ܫܢ̈ܐ. ܐܢܐ ܡܘܠܝܕ 72 ܝܘܢ، تقريبا 71، 72. ܐܟܐ ܐܢ ܚܙܝܬ ܗܘܐ ܠܢ ܬܥܠܘܟ ܗܘܐ ܛܦܐ، ܐܡܪܬ ܗܘܐ ܠܗ صين شعبي. ܐܝܬ ܗܘܐ ܪܒܐ ܐܢܫ̈ܐ. ܟܠ ܚܕ ܒܝܬܐ ܐܝܬ ܗܘܐ ܒܗ تقريبا ܫܒܥܐ ܬܡܢܝܐ ܝܪܙܘܪܐ ܬܥܠܝ ܐܟܐ. ܐܝ ܒܝܬܢ ܝܠܗ، ܐܝ ܚܢܐ ܒܝܬܐ ܕܒܝ ܐܝܣܚܩ ܨܕܩ ܝܠܗ، ܐܝ ܒܝܬ ܒܝ ܬܐܘܡܐ ܚܘܫܘ ܝܠܗ، ܐܝ ܒܝ ܦܛܪܘܣ ܚܟܝܡ ܝܗܘܐ، ܐܢܫ̈ܐ ܟܐ ܐܬܝ ܗܘܘ ܡܢ ܒܨܪܐ، ܡܢ ܟܘܝܬ. ܐܢܐ ܒܙܡܢ ܕܝܝ ܐܬܐ ܠܗ ܐܟܐ سيارة رقم ܕܝܗ ܟܘܝܬ، ܥܒܪ ܫܩܠ ܠܗ ܕܪܡܢܐ ܘܙܠ ܠܗ. ܐܝܬܢ ܐܝ ܒܝܬ ܚܢܐ ܒܝ ܥܡܘ ܐܠܝܣ ܝܗܘܐ ܒܝ ܦܟܬܘܪ ܘܐܢܝ ܝܗܘܐ، ܥܡܢܘܐܝܠ ܡܚܣܝ ܗܘܐ ܠܗ ܡܝܬܐ، ܝܥܢܝ معلمين ܥܬܝܩ̈ܐ ܝܗܘܐ، ܥܡܢܘܐܝܠ معلم ܥܬܝܩܐ ܕܘܟ ܝܗܘܐ ܒܫ أربعينات خمسينات. ܥܡܘ ܐܠܝܣ فقير ܐܠܗܐ ܡܚܣܝ ܠܗ ܡܘܠ ܡܝܬܐ، ܐܝܓܗ ܓܡ ܨܠܚ ܗܘܐ تلفزيونات، ܐܢܫ̈ܐ ܠܝܬ ܗܘܐ تلفزيون ܓܘ ܒܝܬܐ. ܗܘ مصلح تلفزيونات ܝܗܘܐ. ܝܥܢܝ ܐܝܬ ܗܘܐ ܡܢܕܝܢ̈ܐ، ܐܢ ܬܚܪܚ ܠܗ ܕܐܗܐ، ܘܡܕܥܪܚ ܠܗ ܕܐܟܝ ܟܐ ܐܡܪܝ فيلم ܕܝܢ، ܠܗܘ ܙܒܢܐ، ܐܡܪܬ ܗܘܐ ܠܗ ܚܕ ܡܢܕܝ ܚܘܠܡܐ، ܝܥܢܝ، ܕܐܗܐ ܒܓܢܘܢ ܗܘ ܡܢܕܝ ܒܪܝܐ حقيقة طبعا، ܝܥܢܝ. ܝܥܢܝ، ܐܝܬ ܗܘܐ ܐܟܐ ܒܝܬܐ ܒܝ ܓܘܪܓܝܣ ܝܗܘܐ، ܐܢܝ ܚܢܐ ܐܟܐ ܒܙܢܝܐ ܐܬܐ ܗܘܐ ܠܗ ܫܢܬܐ 30 ܘ40 ܐܬܐ ܗܘܐ ܠܗ نزوح ܡܢ ܒܙܢܝܐ ܐܬܐ ܗܘܐ ܠܗ ܓܘ محل ܕܝܗ. ܐܟܐ ܐܬܐ ܗܘܐ ܠܗ ܬܘܝ. ܘܐܢܝ ܚܢܐ ܒܝܘܣܦ ܦܪܢܣܘ ܐܟܐ ܝܗܘܐ ܡܢܝ. تقريبا ܩܝܢ ܡܪܘܟ، ܩܡ ܕܐܓܝ ܐܢܐ ܡܘܚܟܐ ܠܝ ܒܚܙܬ ܒܪܘܝܐ ܕܘܟܢܝܐ. ܐܢ ܚܙܚ ܠܗ ܒܝܬܘܬܐ ܕܝܗܝ، ܒܚܙܚ ܚܕ ܒܪܘܝܐ ܚܕ ܕܘܟܢܝܐ. ܝܥܢܝ ܠܐ ܝܠܗ ܒܐܡܪܐ ܐܝ ܒܝܬܐ ܒܘܫ ܥܬܝܩܐ ܡܢ ܕܐܝ. ܩܡ ܡܨܚ ܚܘܝܛܐ ܝܗܘܐ. ܐܝܡܢ ܕܐܬܝ ܩܡ ܕܘܟ ܕܠܐ ܟܐ ܝܕܥܚ. ܒܣ تاريخ ܥܬܝܩܐ ܝܠܗ. ܘܡܢ زمان ܐܬܝ ܬܪܘܬܢܝܗܝ. ܠܐ ܝܠܗ ܐܢܢܩܝܬܐ ܐܝܢܝ ܐܬܝ ܩܕܡܝܐ، ܐܝܢܐ ܐܢܢܩܝܬܐ ܕܝܕܥܚ إنه ܐܚܬܘܢ ܝܬܘܢ ܫܪܫܝܐ. بالضبط، بالضبط. ܡܢܕܝ ܐܚܪܢܐ ܪܒܝ ܩܕ ܠܐ ܡܢܫܚ ܩܕ ܡܢ ܡܨܬ ܗܡܙܡܬ ܠܢ ܚܕܟܡܐ ܒܘܬ ܡܕܪܫܬܐ. ܡܕܪܫܬܐ ܕܐܝܬ ܗܘܐ ܓܘ ܕܐܗܐ محلة. ܒܣ ܡܪܘܟ. ܐܗܐ. ܡܕܪܫܬܐ ܕܝܢ ܐܢ مدرسة ܕܐܡܪܚ ܠܗ، ܫܢܬܐ ܕ1931 ܐܬܐ ܠܗ ܫܬܐܣܬܐ، ܝܥܢܝ ܫܬܐܣܬܐ 31. ܐܣܘܣܐ ܓܘ ܕܗܘܟ، ܚܘܕܝܬܘܢ ܒܗܪܐ ܗܡ ܗܘܐ ܒܪܘܝܐ ܝܗܘܐ ܕܐܟܝ ܕܟܐܡܪܘܟ، ܒܣ ܡܝ، ܕܐܟܝ ܟܐܡܪܝ معلمين ܕܝܗ ܟܠܗ ܕܘܟܢܝ̈ܐ ܝܗܘܘ. ܚܝ̈ܐ ܡܢ ܒܘܩܝܪܝ ܡܢ تربية. ܐܝܡܢ ܐܝܬ ܕܗܘܟ مدرسة أهلية، ܠܐ ܟܐ ܝܕܥܝ ܐܝܬ ܕܗܘܟ مدرسة ܫܢܬܐ 31 ܐܝܬ ܗܘܐ ܠܗ. ܟܐܡܪܝ ܒܬܪ التسعينات ܐܝܬ ܗܘܐ ܕܗܘܟ أهلية، ܠܝܬ ܗܘܐ. ܐܡܝܪܝ ܒܠܐ ܫܢܬܐ 30 ܐܝܬ ܗܘܐ مدرسة أهلية. بالأحرى ܓܘ منطقة ܚܡܫܐ ܐܝܬܢܐ محافظات، موصل، كركوك، دهوك، أربيل، سليمانية، الوحيد ܐܟܐ ܐܝܬ ܗܘܐ مدرسة أهلية، مدرسة أهلية. ܫܢܬܐ 31 ܐܬܐ ܠܗ مدرسة. ܘܒܒܘ̈ܬܢ، ܐܝܬ ܠܝ صورة، ܒܒܝ عمره 7، 8 ܫܢ̈ܐ، ܗܘܠ ܒܕܪܣܐ ܓܘ مدرسة. مدرسة ܗܘܠ ܝܬܝܒܐ ܡܢ ܚܘܪܝ ܒܗܪܗ ܘܡܢ معلمين ܘܡܢ طلبة ܟܠܗ ܝܬܝܒܐ ܚܕ. ܘܒܫܢܘܬܐ ܝܠܗ ܡܡܝ ܚܢܐ، ܡܡܝ، ܒܣ ܠܐ ܡܛܐ ܠܗ ܐܠܢ. لأن ܒܬܪ ܫܢܬܐ 75 ܒܪܐ ܠܗ نكسة، قرارات ܕالحكومة العراقية ܝܗܘܐ، ܐܡܝܪܗ ܟܠ مدارس أهلية ܒܥܒܕܝ ܠܗ استملاك، ܝܥܢܝ ܒܫܩܠܝ ܠܗ ܬܓܪܝܢ. ܐܢܫ̈ܐ ܕܗܘܟ ܒܗܘ وقت، ܚܕ ܡܢܗ ܡܡܝ ܘجماعة ܚܕ ܦܝܫܐ ܗܘܐ ܠܗ ܚܕ ܡܢ ܟܠܗ ܡܝܬܐ، ܐܠܗܐ ܡܚܣܐ ܠܗ، ܘܚܕ ܡܢ ܟܠ ܫܝ ܗܘܠ ܙܝܠܗ ܒܬܪ، ܗܘܠ ܙܝܠܗ ܐܬܪ̈ܘܬܐ ܢܘܟܪ̈ܝܐ. ܦܘܟܪ ܠܗ بدل ܐܬ ܥܦܪܐ ܫܩܠ ܠܗ ܡܢܢ، ܩܡ ܠܗ رأساً، ܩܡ ܠܗ ܙܠܗ ܥܒܕ ܠܗ نادي نوهضرة، ܫܢܬܐ 75 ܩܡ ܐܣܝ ܠܗ نادي نوهضرة ܬܡܐ، ܦܝܫ ܠܗ ܡܢ مدرسة ܠܫܘܬܦܘܬܐ. ܫܘܬܦܘܬܐ ܕنوهضرة. Okay ܪܒܝ. ܐܚܢܢ ܐܝܟ ܕܦܘܪܡܐ ܠܝ ܗܕܝܐ ܩܕ ܚܝܢܐ ܕܐܗܐ محلة ܝܗܘܐ ܣܗܡܐ ܙܘܕܐ ܡܢ ܥܡܢ ܟܠܕܝܐ. ܐܝܢܐ ܐܢ ܒܥܝܚ ܒܘܫ ܙܘܕܐ ܦܪܡܚ ܒܘܬ ܥܡܢ ܐܬܘܪܝܐ، ܐܬܐ ܠܗ ܚܝܐ ܠܗ ܓܘ ܢܘܗܕܪܐ. ܡܘܕܝ ܫܢܬܐ ܡܫܘܪܐ ܠܗܘܢ ܒܐܬܝܐ ܘܡܘܕܝ ܝܠܗ ܐܗܘܠܬܐ ܘܓܘ ܕܐܢܝ ܫܘܦ̈ܐ ܚܝܐ ܠܗܘܢ؟ ܓܘ ܕܐܢܝ ܫܘܦ̈ܐ ܝܬܒ ܠܗܘܢ؟ هل ܝܗܘܐ ܓܘ ܕܐܝܐ محلة ܝܢ ܝܗܘܐ ܚܕ ܫܘܦܐ ܐܚܪܢܐ؟ ܚܙܝ، ܫܢܬܐ 33 ܓܒܪܐ ܦܪܡܢ ܣܡܝܠܐ، ܒܣ ܢܝ ܣܡܝܠܐ ܥܪܩ ܠܗ ܐܬܐ ܠܗ. ܐܬܐ ܠܗ ܝܬܒ ܠܗ ܓܘ ܓܪܐ، ܐܘܐ ܓܪܐ ܕܝܠܗ ܕܐܗܐ ܥܕܬܐ. ܘܕܝܠܗ ܒܢܝܐ ܐܝ ܥܕܬܐ ܕܗܘܝܐ ܬܡܐ ܒܢܝܐ ܩܫܐ ܚܕܒܫܒܐ ܒܙܢܝܐ ܣܘܪܟܐ ܝܠܗ. لأن ܝܡܝ ܒܙܢܝܬܐ ܣܘܪܟܐ ܝܠܗ. ܝܡܝ ܒܙܢܝܬܐ. ܐܢܐ معلومات ܟܠܗ ܟܐ ܕܝܢ ܫܡܝܥܐ ܡܢܝܗܝ، ܡܢ ܣܒܝ، ܐܢ ܒܒܐ ܕܝܡܝ، ܡܢ ܚܠܘ̈ܬܝ، ܡܢ ܕܐܢ ܐܢܫ̈ܐ. ܐܝܓܗ ܐܬܐ ܠܗ ܒܙܢܝܐ ܚܕ ܡܢ ܟܐ ܝܬܒ ܠܗ ܬܡܐ، ܕܝܘܢܝ ܡܫܘܕܪܐ ܒܬܪ ܣܒܝ. ܝܐܡܪ ܚܕ ܡܢ ܟܐ ܣܘܪܝܐ ܕܝܘܟܘܢ. ܒܗܘ وقت ܠܝܬ ܗܘܐ ܐܝ ܐܬܘܪܝܐ ܝܠܗ، ܐܝ ܟܠܕܝܐ. ܝܗܘܐ ܡܫܝܚܝܐ. خلص. ܐܘܐ مسيحي ܗܘܢܐ. ܣܘܪܝܐ ܕܝܘܟܘܢ ܝܠܗ. ܙܠ ܠܗ ܚܝܪܐ ܡܝܬ ܒܝܕ ܐܟܐ ܟܡܪܝ ܒܠܐ. ܥܪܩ ܠܢ، ܡܢ ܓܘܢܚܐ. ܥܪܩ ܠܢ. ܐܚܢܝ ܐܢ ܕܗܘܠܝܒܢ ܥܪܩܘ ܩܕܡ ܡܢܝܗܝ ܡܛܐ ܠܢ ܠܕܗܘܟ. ܠܐ ܩܒܠ ܠܗ ܐܢܫ̈ܐ ܕتاريخ. ܩܘܪܕܝܐ ܕܗܘܟ ܠܐ ܩܒܠ ܠܗ حكومة ܥܒܪܐ ܓܘ ܕܗܘܟ. ܢܚܘ ܒܥܒܕܝ ܗܘܘ إبادة. Okay. ܝܥܢܝ ܐܢܫ̈ܐ ܗܪ ܡܫܠܡܢ̈ܐ ܕܐܟܐ، ܩܘܪܕܝܐ ܠܐ ܫܒܩ ܠܗ ܩܕ ܥܒܪܝ. ܡܬܘ̈ܬܐ أطراف. ܕܫܢܕܘܚܐ، ܕܓܪܡܒܝ، ܕܒܪܘܫܟܝ، ܕܡܨܝܟܝ، ܐܝܬ ܗܘܐ ܩܘܪܕܝܐ أطراف. ܕܐܗܐ ܟܠܗ ܦܝܫܐ محلات ܓܘ ܕܗܘܟ. ܠܐ ܩܒܠ ܠܗ ܥܒܪܐ حكومة. ܐܡܝܪܗ ܐܚܢܝ ܠܐ ܬܫܘܠ ܐܢܝ، ܐܝ مشكلة ܕܝܘܟܘܢ ܐܢܝ ܥܒܝܕ مشكلة ܡܢܘܟܘܢ ܣܒܒ ܡܢܝܗܝ. ܐܝܓܗ ܐܬܐ ܠܗ ܐܟܐ ܝܬܒ ܠܗ ܟܡܪܝ ܗܪ ܬܘܡܐ ܚܘܝ. ܐܝܓܗ ܐܬܐ ܠܗ ܐܢܫ̈ܐ ܙܠܗ، ܐܢ ܡܝ ܐܟܐ ܐܘܐ ܒܘܙܝܢܐ. ܒܘܙܝܢܐ. ܚܠܕܐ ܐܚܢܝ ܟܕܘܟܢܝ̈ܐ، ܐܢܫ̈ܐ ܕܗܘܟ ܥܬܝܩܬܐ ܒܪܘܝܐ ܕܘܟܢܝ̈ܐ. ܠܐ ܟܡܪܘܟ سيارة، ܟܡܪܘܟ سيارة. سيارة. ܒܣ ܝܥܢܝ سين ܝܥܒܕܝܬܘܢ ܠܗ صاد. أكبر سي ܟܠܗ ܐܢ ܕܘܟܢܝ̈ܐ ܒܪܘܝܐ ܐܟܐ. سي ܒܪܘܝܐ ܒܪܘܝܐ سيارة. سين ܟܕ ܝܥܒܕܝܬܘܢ ܠܗ صاد. بالضبط. ܐܝܓܗ ܠܙܝܢ، سين، ܦܝܫ ܠܗ صاد. ܐܝ ܡܢܝ ܐܢܐ ܒܙܢܝܐ ܝܠܗ، ܒܙܝ ܝܠܗ. ܒܙܝ. ܐܝܓܗ ܐܬܐ ܠܗ ܩܘܪܕܝܐ ܓܡܥ ܠܗ ܐܝܕܐ ܝܠܗ ܡܢܝ ܝܥܢܝ. ܓܪܝ ܒܙܝ. ܦܝܫ ܠܗ ܩܪܝܐ ܓܪܝ ܒܨܝ. لأن ܐܢ ܐܡܪܬ ܐܝܬ ܗܘܐ ܐܢܫ̈ܐ ܕܐܟܝ ܕܝܠܗ ܚܕ ܡܟܐ ܡܪܐ، ܐܢܫ̈ܐ ܕܦܨܝ، ܠܐ ܟܡܪܝ ܓܪܝ ܒܨܝ. ܒܐܡܪܝ ܗܘܐ ܓܪܝ ܦܨܝ، ܠܐ ܓܪܝ ܒܙܝ. تمام ܝܠܗ؟ ܐܝ ܓܪܝ ܒܙܝ ܝܠܗ. ܐܝ ܚܘܫܒܚ ܝܥܢܝ ܐܬܝܐ ܝܠܗ ܒܬܪ ܦܪܡܢ ܣܡܝܠܐ. بالضبط. 33 ܐܬܝܐ ܝܠܗ. لأن ܐܪ̈ܥܬܢ ܓܘܪܐ ܬܡܐ. ܒܫܢܘ ܒܫܢܬܐ 60 ܐܬܐ ܠܗ ܓܪܣܢܝܐ. ܓܪܣܢܝܐ. ܐܬܐ ܠܗ ܝܬܒ ܠܗ ܓܘ محل ܫܝܠܐ. ܗܡܢ ܐܝܓܗ ܐܬܐ ܠܗ ܩܒܠ ܡܢ ܕܝܗ ܩܛܠܐ ܘܡܩܛܘܠܐ ܒܢܝܐ، ܐܬܐ ܠܗ ܝܬܒ ܠܗ. ܝܥܢܝ قصدي أول ܚܕ ܒܙܢܝܐ ܐܬܐ ܠܗ ܬܡܐ ܘܚܠܕܐ ܐܚܢܝ ܐܢܫ̈ܐ ܕܗܘܟ ܥܬܝܩܬܐ، ܠܐ ܟܡܪܘܚ ܠܗ ܥܕܬܐ ܕܡܪܬܝ ܡܪܝܡ، ܟܡܪܘܚ ܥܕܬܐ ܕܒܙܢܝܐ. ܥܕܬܐ ܕܒܙܢܝܐ. لأن أول ܚܕ ܐܢܝ ܝܬܒ ܠܗ ܬܡܐ. أول ܚܕ ܝܬܒ ܠܗ ܬܡܐ. ܐܢܝ ܝܬܒ ܠܗ ܬܡܐ. ܘܕܝܘܚ ܚܘܝܛܐ ܓܘܗ ܟܒܝܪܐ، ܝܥܢܝ ܟܒܝܪܐ، ܝܥܢܝ ܒܒܝ، ܐܚܘܢܝ، ܐܢܫ̈ܐ ܕܗܘܟ ܘܠܐ ܫܩܝܠܐ ܒܙܢܝܐ. ܫܩܝܠܐ ܘܝܠܗ ܦܝܫܐ ܚܠܐ ܩܘܪܙܝܐ. ܝܥܢܝ ܩܡ ܗܕܟܐ ܓܒܝܢ ܢܩܠ ܚܡܟܐ، ܩܝ ܟܡܘܬ ܥܕܬܐ ܒܙܢܝܐ، ܟܡܪܘܚ ܝܐ ܒܒܐ ܘܠܐ ܠܦܬܐ ܠܫܢܢ، ܝܥܢܝ ܡܐ ܩܕ ܡܐ ܩܕ ܝܗܘܐ ܬܡܐ ܒܙܢܝܐ ܘܚܘܪ̈ܢܐ ܦܝܫܐ ܘܗܘܐ ܠܗ ܒܢܬ̈ܐ ܛܠܐ ܫܩܝܠܐ ܒܢܬ̈ܐ ܡܢܗ، ܝܥܢܝ ܚܘܝܬ ܚܕ. ܒܫܢܘ ܐܬܐ ܠܗ بداية الثمانينات، ترحيل مدن، ܒܪܘܪܢܝܐ ܒܣ ܠܐ ܐܬܐ ܠܗ ܬܘ ܠܗ منطقة. ܬܡܝܠܐ ܟܝܕܢ. ܒܪܘܪܢܝܐ ܫܩܠܗ تعويضات ܘܙܒܢܗ ܓܘ ܒܪܘܫܟܐ. ܒܪܘܫܟܐ. ܙܒܢܗ ܬܡܐ. آخر ܚܕ ܐܬܐ ܠܗ نزوح ܡܢܝܗܝ ܢܪܘܝܐ ܝܗܘܐ. ܢܪܘܝܐ. ܢܪܘܝܐ تقريبا ܡܢ 85 ܘ86 ܘ87 ܐܬܐ ܠܗ ܢܪܘܝܐ ܡܣܟܢܐ ܐܬܐ ܠܗ، ܒܢܪܘܝܐ ܗܘܐ ܪܫ ܬܘܚܝܒܐ ܕعراق، حدود العراق عتيقة ܝܗܘܐ. ܐܬܐ ܠܗ، ܓܒܝܪܐ ܓܒܪܐ مناقشات، ܐܝܓܗ ܟܐܡܪܘܟ ܝܒܐ، ܐܢܐ ܫܠܘ ܫܦܝܟ، ܐܢܐ ܫܪܘܠ ܕܝܢ ܝܠܗ. ܐܢܝ ܠܒܫܬܐ ܕܝܗܝ ܝܥܢܝ. ܝܗܘܐ ܠܒܫܬܐ. ܠܒܫܬܐ، ܐܝ، ܫܠܘ ܫܦܝܟ ܝܠܗ، ܫܪܘܠ ܠܒܫܬܐ ܕܝܗܝ ܝܗܘܐ. ܐܝܓܗ ܐܬܐ ܠܗ ܐܟܐ، أوتوماتيكيا، ܝܕܥܬ، ܟܠ ܚܕ ܝܙܠ ܠܗܘ ܥܕܬܐ ܕܝܠܗ ܩܪܝܒܐ ܠܥܕܬܐ ܕܝܗ. ܝܥܢܝ ܕܐܗܐ ܓܒܝܪܐ ܢܩܠܐ ܐܝܓܗ ܕܝܠܗ ܒܐܙܠܐ ܢܫܘܬܐ ܡܢ ܕܐܟܐ ܒܐܙܠܐ ܠܐܘܣܬܪܠܝܐ، ܘܠܐ مثلا ܐܚܘܢܝ ܒܐܙܠܐ ܥܕܬܐ ܕܟܠܕܢܝܐ. ܐܚܘܢܘ ܒܐܙܠܐ ܥܕܬܐ ܕܝܗ ܚܬܡܐ. ܐܬܐ ܠܗ ܗܡ ܐܢܝ ܓܒ ܐܙܠܝ ܗܘܘ ܝܬܝ ܗܘܘ ܓܒ ܒܙܢܝܐ ܘܓܪܙܢܝܐ ܓܬܐ. ܠܐ ܩܒܠ ܠܗ، ܟܡ ܠܗ ܩܘܪܕܐ ܠܗ. ܒܣܒܒ ܠܒܫܬܐ. ܠܒܫܬܐ. ܐܬܐ ܠܗ ܬܘ ܠܗ ܓܘ محلة. ܐܟܐ. ܝܥܢܝ ܐܢܐ ܟܬܚܪܢ، ܪܢܕܐ ܟܬܚܪܢ، ܒܒܝ ܡܢ ܕܐܢܝ ܝܗܘܐ ܕܩܠ ܛܪܢ محلي، ܝܐ مجموع ܘܡܝܬܘ ܚܘܫܝܬܐ ܙܘܕܢ̈ܐ. ܘܠܢ ܛܠܝܗܝ. ܘܓܡ ܦܠܚܘܚ ܠܗ ܓܘ ܟܪܡܢܐ ܕܝܢ. ܓܘ ܢܣܒܢܐ ܚܠܕܐ ܚܡܟܐ ܡܢ ܕܐܢܝ ܘܠܐ ܐܝܬܠܗ ܟܪܡܢܐ ܐܟܐ ܒܫܩܝܠܐ. ܕܗ ܚܠܕܐ ܘܠܐ ܢܣܒܢܐ ܕܐܢܝ ܘܚܠܕܐ. ܝܥܢܝ ܘܦܝܫܠܗ علاقات ܕܝܢ ܩܘܝܐ ܝܠܗ ܐܝܓܗ. ܩܒܠ ܒܫܩܠܐ ܝܠܗ ܐܝܓܗ ܦܝܫܠܗ ܐܟܐ ܘܬܘ ܠܗ، ܘܕܐܟܝ ܟܐܡܪܝ ܗܡ ܐܢܝ ܦܠܘܚܢ̈ܐ ܝܗܘܐ، ܦܠܚ ܠܗ، ܝܥܢܝ جمع ܠܗ ܬܐ ܓܢܗ ܦܪܐ، ܙܒܢܗ ܒܝܬܘܬܐ ܘܦܩ ܠܗ ܗܡ ܐܢܝ ܡܢ ܕܐܬ محلة ܙܒܢܗ ܬܐ ܓܢܗ، ܚܠܕܐ تقريبا ܗܡ ܐܢܝ ܐܘܚ ܦܝܫܝ ܚܠܐ ܚܘܪܙܐ، ܐܘܚ ܫܩܝܠܐ ܚܘܝܐ ܕܘܚܢܐ، ܝܥܢܝ، ܐܝܬܢ ܟܠܬܐ ܕܝܢ ܢܪܘܝܐ ܘܐܝܬܢ ܒܢܬܐ ܘܝܠܗ ܬܐ ܢܪܘܝܐ. ܩܝܢ ܡܪܘܟ ܟܘܕ ܝܠܗ ܬܝܒܐ ܐܟܐ محلة ܐܚܢܝ ܡܢ ܕܐܢ ܐܢܫ̈ܐ ܝܘܚ، ܐܝܕܬܢ ܦܬܝܚܐ ܛܠܝܗܝ ܬܐ ܟܠܝܗܝ. ܒܣܝܡܐ ܪܒܐ. ܠܐ ܝܘܚ ܫܒܝܩܐ، ܝܥܢܝ ܠܐ ܒܬ ܫܘܚܐ ܕܦܐܫ ܡܢܢ ܐܚܢܝ، ܠܐ بالعكس، ܐܚܢܝ ܝܘܚ، ܥܕܬܐ ܕܝܢ ܝܠܗ. ܐܝܬܠܢ ܟܠܢ ܓܘ ܐܝܩܪܐ ܥܕܬܐ، ܒܣ ܐܘܡܬܢܝܐ ܝܘܚ. ܐܘܡܬܢܝܐ. الوحيد ܐܢܐ ܚܫܒܢ، ܓܘ ܕܗܘܟܢܝܐ ܕܝܢ، ܟܒܪܘܝܐ ܕܗܘܟܢܝܐ، ܐܝܬܠܢ ܟܠ ܡܠܬܝܬ̈ܐ. ܐܝܬ ܪܒܐ. ܟܠ ܡܠܬܝܬ̈ܐ، ܝܥܢܝ ܐܢ ܙܠܘܟ ܐܠܩܘܫܢܝܐ ܐܝܬܢ، ܐܢ ܙܠܘܟ ܒܙܢܝܐ ܐܝܬܢ، ܐܢ ܙܠܘܟ ܢܪܘܝܐ ܐܝܬܢ، ܐܢ ܙܠܘܟ ܡܪܓܝܐ ܐܝܬܢ، ܐܢ ܙܠܘܟ، ܝܥܢܝ الوحيد، ܝܥܢܝ حسب، ܝܥܢܝ ܓܒܝܠܐ ܐܢܐ ܓܝܠܢ. ܟܐ ܒܓܝܠܐ مثلا، ܐܝ ܓܒܝܢܐ ܚܕ ܟܝܣ ܕܘܟܢ̈ܐ، ܐܢ ܙܝܕܝ ܚܕ ܡܬܐ، ܐܝ ܡܬܐ ܕܐܝܟܐ ܝܠܗ، ܡܐ ܩܐ ܒܝܬܘܬܐ ܝܠܗ، ܐܢܫ̈ܐ ܕܐܝܟܐ ܡܐܝܟܐ ܝܠܗ ܐܬܝܐ، ܓܒܢ ܫܩܠ معلومات، ܗܘܝ ܠܗ معلومات ܕܝܝ ܐܢܐ. ܐܢܐ ܕܡܢ ܥܡܠ ܓܒܢ. ܩܐ ܓܢܘܟ، ܐܝ. الوحيد ܐܢܐ، ܐܘܢ ܡܪܘܟ، ܐܚܢܝ ܟܕܘܟܢܝܐ ܒܪܘܝܐ، ܟܠ ܡܠܬܝܬ̈ܐ، ܐܘܚ ܫܩܝܠ ܒܢܬ̈ܐ ܡܢܝܗܝ، ܘܗܘܝ ܠܗ ܒܢܬ̈ܐ ܛܠܝܗܝ. ܝܥܢܝ، ܠܐ ܡܚܟܐ ܫܘܚ ܡܠܬܝܬ̈ܐ ܐܚܢܢ ܠܐ ܬܫܘܝܠܢܐ، ܐܢܐ ܡܪܐ ܟܐ ܐܚܢܝ ܕܘܟܐ عتيق ܐܟܐ، ܘܟܠ ܐܬܐ ܠܗ ܓܡ ܥܒܕܘܟ ܩܒܠܝܬܘܢ ܠܗ ܒܫܝܢܐ. ܓܡ ܩܒܠܘܟ ܠܗ ܡܝܪܢ، ܐܝ ܢܘܟܪܝܐ ܝܠܗ، ܐܝ ܕܠܐ ܝܠܗ ܥܕܬܐ ܕܝܢ، ܐܝ ܠܫܢܐ ܕܝܢ، ܝܥܢܝ ܐܝܬܢ ܩܨܐ، ܦܐܝܬܢ عنصريات، ܒܣ مع الأسف ܐܝܬ عنصرية، ܐܢ 10 ܫܢ̈ܐ ܐܚܪ̈ܝܐ ܥܒܝܪܐ ܓܘ، مع الأسف. ܡܫܘܪܐ بزيادة. ܓܒܝܪܐ. ܓܪܝܒܣܐ ܝܗܘܐ ܚܕ ܒܝܬ ܓܘܣܐ ܩܐ ܐܬܘܪ̈ܝܐ ܐܢܝ ܕܥܪܩ ܠܗܘܢ ܡܢ ܡܬܘܬܝܗܝ ܘܐܬܐ ܠܗܘܢ ܛܥܝܐ ܒܬܪ ܚܝܘܬܐ ܫܠܝܬܐ ܕܡܨܥܐ ܕܡܕܝܢܬܐ. ܓܘ ܐܗܐ ܫܘܦܐ ܒܢܐ ܠܗܘܢ ܒܬܘܬ̈ܐ ܘܫܘܬܐܣ ܠܗܘܢ ܟܢܘܫܝܐ ܙܥܘܪܐ، ܗܦܟܐ ܠܨܒܝܢܝܗܝ ܘܡܓܡܪܬܝܗܝ. ܘܒܡܨܥܬ ܕܐܗܐ ܬܚܐ ܗܠ ܥܘܡܪܐ ܕܡܪܬܝ ܡܪܝܡ ܦܝܫܢܐ ܝܠܗ ܛܥܝܢܐ ܒܝܢ ܓܘܕܢ̈ܐ ܕܟܪܐ ܕܝܘܡܢ̈ܐ ܥܒܝܪ̈ܐ، ܗܡܙܘܡܐ ܬܘܢܝܬ̈ܐ ܒܘܬ ܗܝܡܢܘܬܐ ܘܚܘܫܒ̈ܐ ܕܠܐ ܦܝܫ ܠܗܘܢ ܡܘܢܫܝܐ ܘܛܠܝܩܐ. ܐܕܝܘܡ ܪܒܐ ܫܒܝܩ ܠܗܘܢ ܠܐܗܐ ܫܘܦܐ ܘܦܝܫ ܠܗܘܢ ܒܙܝܩܐ ܒܝܢ ܬܚ̈ܐ ܕܕܗܘܟ، ܝܢ ܚܙܝܩ ܠܗܘܢ ܠܒܪܝܐ ܕܐܬܪܐ. ܐܝܢܐ ܗܠܐ ܓܪܝܒܣܐ ܚܘܡܝܬܐ ܝܠܗ ܠܒܪܩܠܐ ܕܐܝܬܘܬܝܗܝ ܘܬܚܪܘܢܝܗܝ. ܗܪ ܐܝܟ ܗܝ ܪܘܚܐ ܕܚܝܐ ܠܗܘܢ ܒܝܗ ܒܕܥܒܪ، ܠܐ ܝܠܗ ܫܒܝܩܬܐ ܠܐܗܐ ܫܘܦܐ. ܒܬܪ ܐܗܐ ܓܫܩܬܐ ܠܦܢܝܬܐ ܕܓܪܝܒܣܐ، ܡܫܢܚ ܠܐܗܐ ܬܦܩܬܐ ܕܡܚܙܚ ܠܬܫܥܝܬܐ ܕܐܗܐ ܦܢܝܬܐ. ܓܘ ܕܐܢܝ ܣܗܡܐ ܩܕܡܝܐ ܡܢ ܚܠܩܬܐ ܗܘܡܙܡ ܠܢ ܒܘܬ ܡܚܠܐ ܣܘܪܝܝܐ، ܒܘܬ ܢܘܗܕܪܐ. ܐܝܢܐ ܐܕܝܐ ܓܘ ܕܐܘ ܣܗܡܐ ܥܡܘܟܘܢ ܒܥܝܚ ܗܡܙܡܚ ܒܘܬ ܐܝܬܘܬܐ ܕܒܢܝ̈ ܥܡܢ ܐܬܘܪܝܐ، وجود ܕܝܗ ܠܐܟܐ. ܐܝܡܢ ܝܠܗ ܡܫܘܪܝܐ ܘܓܘ ܕܐܢܝ ܫܘܦܢ̈ܐ ܬܘ ܠܗܘܢ. ܦܩܘܕ ܪܒܝ. ܐܝ ܡܕܝܢܬܐ ܕܢܘܗܕܪܐ ܝܡܪܝ ܫܡܐ ܕܝܗ، ܝܠܗ ܡܕܝܢܬܐ ܕܕܗܘܟ ܕܝܗ، ܐܝ ܩܕܡܝܐ ܝܗܘܐ ܚܕܐ ܡܬܐ ܙܥܘܪܬܐ ܠܐܟܐ. ܝܥܢܝ ܐܝܐ ܫܪܫܐ ܕܝܗ ܝܗܘܐ ܫܪܫܐ ܐܬܘܪܝܐ. ܐܬܘܪܝܐ. ܗܐ. ܘܠܕܐ ܓܘ ܕܝܗ ܡܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܝܥܢܝ ܡܢ ܗܟܪܝ. ܣܗܡܐ ܙܘܕܐ ܟܠܢ ܡܢ ܗܟܪܝ ܝܠܗ ܐܬܝܐ، ܒܣ ܟܠ ܚܕ ܚܕ ܙܒܢܐ ܐܝܟ ܕܐܡܪܬ. ܝܥܢܝ ܫܢܬܐ ܕܬܫܥܝܬܐ ܕܝܠܗ ܐܬܝܐ ܠܐܟܐ. ܗܠ ܕܝܠܗ ܡܛܝܬܐ ܫܢܬܐ ܐܝܡܢ ܕܝܠܗ ܒܢܝ̈ ܥܡܢ ܥܪܝܩܐ، ܐܝܓܗ ܫܢܬܐ ܕܦܠܫܐ ܬܒܝܠܝܐ، ܐܝܡܢ ܕܝܠܗ ܚܝܫܐ ܡܢ ܗܟܪܝ، ܘܚܝܫܐ ܠܐܝܪܢ ܕܝܪܐ ܘܐܙܠ ܒܓܘܦܐ ܡܢܕܢ. ܦܡܬܡܐ ܗܘܐ ܠܗ ܣܝܩܐ ܠܐܟܐ ܫܢܬܐ 23. ܣܝܩܐ ܝܠܗ ܐܢܐ ܒܝܬܘܝ ܣܪܢܝܐ، ܐܢܐ ܩܕܡܝܬܐ ܕܝܠܗ ܐܬܝܐ ܠܐܟܐ، ܗܐ، ܒܝܬ ܡܝܟܐܝܠ ܠܘܢܕܝ ܝܡܪܝ ܗܘܐ ܠܗ. ܗܐ. ܘܚܕܟܡܐ ܒܙܢܝܐ ܡܢ ܒܬܪ ܕܐܢܝ ܐܬܐ ܠܗ، ܚܝܘ ܩܕܡܝܐ ܓܘ ܡܚܠܐ ܫܝܠܐ، ܣܗܡܐ ܙܘܕܐ، ܘܐܚܪܝܐ ܝܬܝܒܐ ܓܘ ܚܕ ܡܚܠܐ ܝܡܪܝ ܗܘܐ ܡܚܠܐ ܕܣܘܪܝܐ. ܐܝܘ ܠܝܠܬܐ ܓܘ ܫܘܩܐ ܕܝܗ ܝܠܗ ܬܡܐ. ܝܬܝܒܐ ܬܡܐ. ܦܡܢ ܒܬܪ ܗܕܟ ܗܘܐ ܠܗ ܐܢܐ ܡܝܟܐܝܠ ܠܘܢܕ ܚܕ ܩܫܐ ܓܒܪܝܠ ܝܡܪܝ ܗܘܐ ܠܗ، ܗܪ ܒܝܬܘ ܕܐܢܝ ܗܘܐ، ܙܒܢܐ ܠܐܟܐ ܓܪܝܒܣܐ، ܐܟܐ منطقة ܩܡ ܙܒܢܝ ܠܗ. ܗܐ، ܫܩܠ ܠܗ ܫܘܦܐ ܠܐܟܐ، ܙܒܝܢܐ ܠܗ ܐܢܝ. ܦܡܢ ܒܬܪ ܗܕܟ ܐܝܕܐ ܠܗ ܚܕܟܡܐ ܒܙܢܝܐ ܠܐܟܐ، ܐܢܐ ܥܙܝܙ ܘܐܢܝ، ܐܝܕܐ ܠܗ ܠܐܟܐ ܠܓܪܝܒܣܐ. ܘܡܢ ܒܬܪ ܗܕܟ ܚܕ فترة ܡܢܝܗܝ ܡܢܕܪܫ ܐܝܕܐ ܠܗ ܚܕܟܡܐ ܐܫܢܝܐ، ܘܠܐܟܐ ܦܝܫ ܠܗ ܚܕ ܟܢܘܫܬܐ ܓܘܪܬܐ ܠܐܟܐ ܓܘ ܓܪܝܒܣܐ ܠܐܟܐ، ܓܡܝܥ ܠܗ ܠܐܟܐ، ܣܗܡܐ ܙܘܕܐ ܡܢܝܗܝ. ܝܐ ܪܒܝ. ܘܡܘܕܟܪܘ ܩܕ ܡܢܚܐ ܕܩܕܝܫܘܬ ܦܛܪܝܪܟܐ ܡܪܝ ܐܝܫܝ ܫܡܥܘܢ، ܩܕ ܫܩܝܠܐ ܒܝܬܐ ܠܐܟܐ؟ ܐܝܓܗ ܡܢ ܕܐܢܝ ܐܝܟ ܕܝܠܗ ܐܡܝܪܐ ܡܝܟܐܝܠ ܠܘܢܕ ܓܢ ܕܝܗ ܐܡܪ ܠܗ ܠܐܟܐ، ܐܝܬ ܗܘܐ ܚܕ ܒܝܬܐ ܠܐܟܐ ܝܗܘܐ، ܚܫܒܢ ܗܪ ܐܟܐ ܕܚܟܠܝܐ. ܚܫܒܢ ܐܝ ܕܘܟܬܐ ܗܪ ܓܘ ܕܗܝ ܫܘܦܐ. ܗܪ ܓܘ ܕܗܝ ܫܘܦܐ، ܗܐ. ܙܒܝܢܐ ܚܕ ܒܝܬܐ ܠܐܟܐ. ܘܐܝܬ ܗܘܐ ܠܗ ܚܕ ܢܛܪ ܪܙܐ، ܚܕ ܚܘܪܝ ܐܬܝܐ ܡܢ ܙܟܘ، ܝܥܢܝ، ܐܘ ܕܐܢܝ ܗܘܐ ܠܐܟܐ، ܝܗܘܐ ܡܢ ܕܝ ܠܐܟܐ ܦܝܫܐ ܗܘܐ ܠܐܟܐ، ܚܫܒܢ ܐܝܕܐ ܗܘܐ ܠܗ ܠܐܟܐ 26 ܒܘ ܗܠ، ܝܥܢܝ، ܐܘ ܗܠ 33 ܠܐܟܐ ܝܗܘܐ. ܝܥܢܝ، ܡܩܕܡ 33 ܠܐܟܐ ܝܗܘܐ. ܝܐ ܦܛܪܝܪܟܐ ܦܝܫܐ ܬܠܬܐ ܫܢ̈ܐ ܐܪܒܥܐ ܫܢ̈ܐ ܦܝܫܐ ܠܐܟܐ، ܗܠ ܕܝܗ أثاث ܕܝܗ، ܝܥܢܝ ܕܝܗ ܟܘܪܣܝܐ ܕܝܗ، ܠܐ، ܠܐ، ܟܘܪܣܝܐ ܕܝܗ، ܡܟܬܒܐ ܕܝܗ ܕܝܗܘܐ ܓܘ ܒܝܬ ܡܝܟܐܝܠ ܠܘܢܕ ܠܐܟܐ. ܐܢܐ ܡܚܙܐ ܠܗ ܓܢܝ، ܗܘܠܗ ܠܐܟܐ ܬܘ ܦܝܫܐ ܠܐܟܐ، ܐܘ ܒܝܬܐ ܕܗܘ ܝܗܘܐ. ܦܡܢ ܒܬܪ ܕܗܘ، ܒܬܪ ܦܪܡܢ ܛܠܩ ܠܗ، ܚܕܟܡܐ ܝܡܪܝ ܗܘܐ ܗܪ ܦܝܫܐ ܗܘܐ ܠܗ ܕܗܘ ܝܗܘܐ، ܐܘ ܕܗܘ ܝܗܘܐ، ܚܕܟܡܐ ܝܡܪܝ ܗܘܐ ܙܒܢܐ ܩܡ ܙܒܢ ܗܘܐ ܠܗ، ܐܝܬ ܗܘܐ ܠܗ ܝܘܠ ܐܙܪܩ ܓܘܗ. ܐܝܓܗ ܚܕܟܡܐ ܝܡܪܝ ܩܡ ܙܒܢ ܗܘܐ ܠܗ، ܘܚܕܟܡܐ ܝܡܪܝ ܗܪ ܐܝܬ ܗܘܐ ܠܗ ܫܘܦܐ ܕܝܗ، ܦܝܫܐ ܗܘܐ ܠܗ ܕܗܘ، ܦܝܫܐ ܗܘܐ ܠܗ ܠܐܟܐ. ܘܢܝܚܐ ܢܝܚܐ ܙܝܕ ܠܐܟܐ، ܐܝܕܐ ܗܘܐ ܠܗ ܚܪܝ ܐܫܢܝܐ، ܘܐܝܕܐ ܗܘܐ ܠܗ ܩܫܐ ܐܕܡ ܘܚܕ ܡܓܡܘܥܐ ܡܢܗ ܟܢܫܐ ܗܘܐ ܠܗ ܠܐܟܐ. ܒܬܪ ܐܬܐ ܠܗ ܠܐܟܐ ܡܫܘܪܐ ܠܗ، طبعاً ܐܚܢܝ ܒܢܝ̈ ܡܠܬ ܕܝܢ، ܐܝܡܢ ܕܝܙܠ ܚܕ ܕܘܟܬܐ، ܝܥܢܝ ܩܕܡܝܐ ܡܒܩܠ ܥܕܬܐ. ܝܥܢܝ ܐܢܝ ܡܫܬܐܣܝ ܒܬ̈ܐ، ܓܘ ܝܬܒܬܐ ܕܝܗ ܓܪܓ ܡܫܬܐܣܝ ܥܕܬܐ. ܦܡܐ ܥܒܕ ܠܗ ܕܘܣܬܐ ܚܕ ܡܕܐ ܪܒܐ، ܚܕ ܡܬܚܐ ܦܝܫ ܗܘܐ ܠܗ، ܣܒܒ ܥܪܩ ܗܘܐ ܠܗ ܫܢܬܐ 33 ܚܕܟܡܐ ܡܢ ܣܩܘܝܐ ܠܥܡܝܕܝ، ܐܢܐ ܒܝܬ ܒܘ ܩܫܐ ܓܒܪܝܠ ܕܝܡܪ ܠܗ ܡܝܟܐܝܠ ܠܘܢܕ ܘܐܢܝ، ܚܕܟܡܐ ܡܢ ܨܘܐ ܠܗ ܠܒܨܪܐ، ܐܚܪܝܐ ܕܪ ܗܘܐ ܠܗ. ܦܐ ܥܪܩ ܗܘܐ ܠܗ ܩܨܬ ܗܠ ܫܢܬܐ 53. 53 ܒܢܐ ܠܗ ܥܘܡܪܐ ܠܐܟܐ، ܥܘܡܪܐ. 53؟ ܗܐ، 53. ܐܬܐ ܠܗ ܠܐܟܐ ܒܢܐ ܠܗ ܥܕܬܐ، ܩܡ ܒܢܝ ܠܗ طبعاً، ܡܨܝܬܐ ܠܝܬ ܗܘܐ ܠܗ ܡܢܕܝܢ̈ܐ، ܗܐ، ܩܡ ܒܢܝ ܠܗ ܒܩܪܝܬܐ ܘܢܝܪܘ، ܚܕ ܡܢܕܝܢ̈ܐ ܩܡ ܥܒܕܝ ܠܗ، ܗܐ. ܦܠܐܟܐ ܦܝܫ ܠܗ ܚܕ، ܚܕܟܡܐ مشكلة، مصارعة ما بين ܕܝܗ، بين ܣܪܢܝܐ، بين ܐܫܢܝܐ، بين ܒܙܢܝܐ. ܡܘ ܒܬ ܗܘܐ ܫܡܐ ܕܝܗ؟ ܚܕܟܡܐ ܐܡܪ ܠܗ ܡܪܬܝ ܡܪܝܡ، ܚܕܟܡܐ ܐܡܪ ܠܗ ܡܪܝ ܓܝܘܪܓܝܣ. ܐܡܪ ܠܗ ܕܪܚ ܦܫܟܐ. ܕܪܐ ܠܗ ܦܫܟܐ، ܦܝܫ ܠܗ ܡܪܬܝ ܡܪܝܡ. ܡܪܬܝ ܡܪܝܡ. ܩܡ ܥܒܕܝ ܠܗ ܡܪܬܝ ܡܪܝܡ. ܒܬܪ ܗܕܟ ܚܕ ܡܕܐ ܐܚܪܬܐ، ܚܪܐ ܩܡ ܥܒܕܝ ܗܘܐ ܠܗ ܚܕ ܐܢܫ̈ܐ ܒܘܫ، ܩܡ ܓܪܘܣܝ ܗܘܐ ܠܗ. ܫܢܬܐ ܕ73 ܩܡ ܒܢܝ ܠܗ، ܩܡ ܓܪܘܣܝ ܠܗ ܘܩܡ ܒܢܝ ܠܗ ܘܥܒܝܕܐ ܠܗ ܪܫܐ ܨܒܐ ܘܦܝܫ ܠܗ ܥܕܬܐ. ܡܢ ܫܢܬܐ ܕ73 ܘܗܠ 2008. 2008، ܫܢܘ ܚܪܝܐ ܡܫܘܪܐ ܠܗ، ܬܠܝܚܐ ܠܗ، ܘܚܕ ܡܬܚܐ ܪܒܐ ܦܝܫܬܐ ܘܚܪܐ ܦܝܫܬܐ ܒܢܝܬܐ ܐܝ ܡܪܬܝ ܡܪܝܡ ܕܐܝܬ ܚܙܐ ܠܗ ܠܐܟܐ. ܘܗܘ ܫܘܦܐ ܩܕܡܝܐ ܕܝܬܒܐ ܠܗ ܓܘ ܕܒܢܝ̈ ܥܡܢ، ܝܗܘܐ ܡܚܠܐ ܫܝܠܐ ܝܢ ܝܗܘܐ ܓܪܝܒܣܐ، ܐܝܢܝ ܝܗܘܐ ܩܕܡܝܐ؟ ܐܝܗܘܐ ܚܫܒܢ، ܝܥܢܝ، ܐܪ ܝܗܘܐ ܩܕܡܝܐ ܚܕܟܡܐ ܓܘ ܡܚܠܐ ܫܝܠܐ ܝܗܘܐ، ܚܕܟܡܐ ܓܘ ܡܚܠܐ ܫܝܠܐ ܘܐܝܐ ܡܚܠܐ ܣܘܪܝܐ ܟܣ ܚܕܕܐ ܝܠܗ. ܚܪܐ ܒܬܪ ܕܐܟܝ ܝܗܘܐ ܠܗ ܠܐܟܐ، ܣܒܒ ܐܟܐ ܚܕ ܬܠܐ ܝܗܘܐ. ܚܕ ܬܠܐ ܓܪܐ ܝܗܘܐ. ܬܠܐ ܓܪܐ ܝܗܘܐ ܠܐܟܐ، ܐܘܐ. ܚܕܟܡܐ ܝܡܪܝ ܬܠܐ ܕܐܬܘܪܝܐ، ܚܕܟܡܐ ܝܡܪܝ ܠܐ، ܐܟܐ ܬܠܐ ܒܝܬ ܩܒܘܪܐ ܗܘܐ ܠܐܟܐ، ܟܠ ܚܕ ܡܢܕܝ ܐܡܪ. ܐܝܟ ܕܐܡܪ ܠܘܟ ܩܡ ܙܒܢܝ ܠܗ ܠܐܟܐ ܐܢܝ، ܘܒܢܐ ܠܗ ܒܬܘ̈ܬܐ ܓܘܗ ܦܝܫ ܠܗ ܠܐܟܐ. ܝܡܪܝ ܠܗ ܫܡܐ ܕܝܗ، ܐܡܪܐ ܝܗܘܐ ܓܪܝܒܣܐ. على أساس ܓܪܝܒܣܐ، ܒܐܡܪܬܐ ܡܐܝܟܐ ܝܠܗ ܐܬܝܬܐ ܓܪܝܒܣܐ، ܫܡܐ ܕܒܣܐ. ܓܪܝܐ ܒܣܐ. ܓܪܝܐ ܒܣܐ. ܐܝܬ ܗܘܐ ܠܗ ܓܘ ܣܪܢܝܐ، ܓܘ ܛܝܪܐ. ܚܕ ܪܥܝܐ ܫܡܐ ܕܝܗ ܒܨܘ. ܦܡܬܝ ܡܚܒܝ ܗܘܐ ܠܗ ܐܢܐ، ܩܡ ܡܬܒܝ ܠܝ ܫܡܐ ܕܝܗ ܠܐܟܐ ܒܬ ܐܡܪܝ، ܐܡܪܝ ܡܬܒܚ ܠܗ ܒܫܡܐ ܕܗܘ ܪܥܝܐ ܕܝܢ. ܩܡ ܡܬܒܝ ܠܝ ܫܡܐ ܕܝܗ ܓܪܝܐ ܒܨܐ. ܝܐ ܪܒܝ. ܘتقريباً ܟܡܐ ܡܛܐ ܗܘܐ ܠܗ ܒܝܬܘܝ̈ܬܐ ܕܐܢܐ ܐܢܫ̈ܐ ܕܚܝܝ ܗܘܘ ܠܐܟܐ؟ ܟܡܐ ܡܛܐ ܗܘܐ ܒܝܬܘܬܐ تقريباً؟ ܒܝܬܘܬܐ ܕܐܢܐ ܒܝܡܝ ܚܠܘܢܝ ܚܕ ܫܒܥܐ ܬܡܢܝܐ ܒܬ̈ܐ ܗܘܐ، ܚܪܬܐ ܗܘܐ ܠܗ ܐܫܢܝܐ، ܚܕ ܐܪܒܥܐ ܚܡܫܐ ܒܬ̈ܐ ܣܩ ܗܘܐ ܠܗ تقريباً ܩܘܪܒܐ ܠܚܕ 50 ܒܬ̈ܐ ܗܝܓܗ. ܒܬܪ ܕܐܟܐ ܙܝܕ ܗܘܐ ܠܗ، ܙܝܕ ܗܘܐ ܠܗ ܗܠ ܫܢܬܐ ܕ61، 61 ܙܝܕ ܠܗ ܪܒܐ، مثلاً ܗܝܓܗ ܕܗܘܐ ܠܗ ܙܘܥܐ ܝܢ حركة ܩܘܪܕܝܐ، ܘܦܪܩ ܠܗ ܨܠܐ ܠܐܟܐ 61، ܨܠܐ ܠܐܟܐ ܣܡ ܙܘܕܐ ܡܢܝܗܝ ܓܪܣܢܝܐ ܕܐܢܐ ܡܬܘ̈ܬܐ ܕܓܪܡܘܢ ܘܕܐܢܐ ܒܪܘܪ ܘܕܘܟܬܢ̈ܐ، ܘܠܐ ܠܐܟܐ ܫܢܬܐ ܕ61، ܝܥܢܝ ܓܡܥ ܠܗ ܠܐܟܐ، ܙܝܕ ܠܗ ܢܝܚܐ ܢܝܚܐ. ܘܚܪܝܐ، 78 ܨܠܐ ܗܘܐ ܠܗ منطقة ܕܢܪܘܐ ܘܐܢܝ ܕܩܡ ܡܩܝܡܝ ܗܘܐ ܠܗ ܨܠܐ ܗܘܐ ܠܗ ܠܐܟܐ. ܘܚܪܝܐ، ܗܐ، ܒܬܪ ܕܐܟܐ 91 ܡܢܕܪܫ ܨܠܐ ܗܘܐ ܠܗ ܠܐܟܐ ܪܒܐ ܐܢܫ̈ܐ، ܦܝܫ ܗܘܐ ܠܗ ܠܐܟܐ ܚܕ ܡܘܬܚܐ ܪܒܐ ܓܘܗ. ܘܢܝܚܐ ܢܝܚܐ ܙܝܕ ܠܗ، ܕܝܗ تقريباً ܘܠܐ ܣܝܩܐ، ܐܝܒܗ، ܒܣ ܥܕܬܐ ܕܝܢ ܠܐܟܐ، 2000، 2500 ܟܠܦܬܐ ܕܝܠܗ ܦܝܫܐ ܠܐܟܐ، ܝܥܢܝ ܕܝܠܗ ܗܠ ܗܕܝܐ ܦܝܫܢ̈ܐ ܝܠܗ؟ ܗܐ، ܗܝܓܗ ܠܐܟܐ ܐܝܬܠܢ ܦܪ̈ܝܫܐ ܦܪ̈ܝܫܐ، ܐܝܬܠܢ احتمال ܠܘܟ ܡܢ ܬܝܪ̈ܐ ܠܐܟܐ، ܒܣ ܐܚܢܝ ܡܐܟ ܡܠܬ ܕܝܢ ܕܐܡܪܚ، ܡܐܟ ܐܬܘܪܝܐ، فرق ܠܝܬ، ܒܣ ܝܥܢܝ ܐܝܬܠܢ ܠܐܟܐ ܕܝܗ، ܐܝܬܠܢ ܢܪܘܝܐ، ܐܝܬܠܢ ܒܪܘܢܝܐ، ܐܝܬܠܢ ܓܪܣܢܝܐ، ܐܝܬܠܢ ܩܘܫܣܢܝܐ، ܐܝܬܠܢ ܐܠܒܩܢܝܐ، ܐܝܬܠܢ ܠܐܟܐ ܐܫܢܝܐ، ܐܝܬܠܢ ܠܐܟܐ ܒܙܢܝܐ، ܐܝܬܠܢ ܠܐܟܐ ܣܪܢܝܐ، ܝܥܢܝ ܡܢ ܟܠ ܐܘܓܓܐ ܐܝܬܠܢ ܠܐܟܐ ܦܝܫܢ̈ܐ ܠܐܟܐ ܕܝܗ. ܘܗܕܝܐ ܩܘܪܒܐ ܕܟܡܐ ܒܝܬܘܝ̈ܬܐ ܐܝܬܠܢ؟ ܗܕܝܐ ܩܘܪܒܐ ܠ2000، 2500 ܟܠܦܬ ܝܠܗ ܐܚܟܝ ܐܬܘܪ̈ܝܐ ܕܝܠܗ ܠܐܟܐ ܓܘ ܕܗܘܟ، ܘܐܝܬܠܢ تقريباً ܚܕ 1500 ܗܕܟܐ خارج ܕܗܘܟ، ܓܘ ܡܬܘ̈ܬܐ ܕܝܠܗ ܒܚܝܐ ܓܘܗ. ܝܥܢܝ ܟܠܗ ܒܬ ܗܘܐ ܠܢ تقريباً بحدود ܚܕ 4000 عوائل. ܩܕ ܦܪܡܚ ܒܘܫ ܙܘܕܐ، ܩܕ ܐܟܐ ܦܝܫܠܗ ܒܢܝܬܐ ܥܕܬܐ ܕܡܪܬܝ ܡܪܝܡ. ܐܝܬ ܬܪܝ ܥܕܬ̈ܐ ܐܚܪ̈ܢܐ ܡܢܕܪܫ ܦܝܫܠܗ ܒܢܝܐ ܓܘ ܕܗܘܟ، ܓܘ ܩܢܛܪܘܢ ܕܕܗܘܟ، ܝܠܗ ܡܪܝ ܓܝܘܪܓܝܣ ܘܡܪܝ ܢܪܣܝ. ܐܢ ܡܨܬ ܪܒܝ ܚܕ ܡܢܕܝ ܐܘܦ ܩܐ ܒܘܬ ܕܗܘ ܡܢܗܪܬ ܠܢ. ܐܝܡܢ احتمال ܠܘܟ 78، ܐܝܡܢ ܕܩܡ ܠܗ ܡܢ ܡܬܘ̈ܬܐ، ܡܢ ܒܪܘܪ ܦܪܝܫܐܝܬ ܘܕܘܟܬܢ̈ܐ ܘܢܪܘܐ، ܒܣ ܣܗܡܐ ܙܘܕܐ ܕܒܪܘܪ ܝܗܘܐ ܘܓܪܣܢܝܐ. ܐܝܡܢ ܕܨܠܐ ܠܗ ܠܐܟܐ، ܣܗܡܐ ܙܘܕܐ ܝܬܒ ܠܗ ܓܘ ܒܪܘܫܟܐ، ܝܡܪܝ ܗܘ محل ܒܪܘܫܟܐ. ܦܐ ܐܝܟ ܕܐܡܪ ܗܘܐ ܠܗ ܩܕܡ ܥܕܢܐ، ܐܚܢܝ ܒܢܝ̈ ܡܠܬ ܕܝܢ ܐܝܡܢ ܕܐܙܠ ܚܕ ܕܘܟܐ ܓܪܓ ܗܘܐ ܠܗ ܥܕܬܐ. ܦܐ ܐܡܪܝ ܕܥܒܕܚ ܠܢ ܚܕ ܥܕܬܐ ܠܐܟܐ. ܩܡ ܡܐ ܥܒܕ ܠܗ، ܩܡ ܠܗ ܕܘܩ ܠܗ ܚܕ ܒܝܬܐ ܒܐܩܪܐ، ܝܥܢܝ بإيجار. ܩܡ ܕܘܩܝ ܠܗ ܚܕ ܒܝܬܐ، ܗܘܐ ܠܗ ܓܘ ܕܝܗ تقريباً ܚܕ ܫܢܬܐ ܬܪܝ. ܚܪܬܐ ܫܩܠ ܠܗ ܐܦܪܐ ܬܡܐ، ܐܦܪܐ ܒܚܪܨܘܬܐ ܕܝܗ، ܘܒܢܝܐ ܠܗ ܚܕ ܐܘܢܐ، قاعة. ܚܕ ܐܘܢܐ ܝܗܘܐ ܩܡ ܗܐ. ܐܘܢܐ، ܘܗܪ ܗܘ ܐܘܢܐ ܦܝܫ ܠܗ ܡܐ، ܗܪ ܬܠܬܐ ܐܢ ܥܘܡܪܐ، ܩܡ ܥܒܕ ܠܗ ܥܘܡܪܐ. ܦܝܫ ܠܗ ܥܒܕܝ ܗܘܘ، ܥܒܕܝ ܗܘܘ ܥܘܡܪܐ. ܨܠܘܬܐ ܘܪܙܐ. ܠܐ، ܠܐ، ܨܠܘܬܐ ܘܪܙܐ ܦܝܫ ܠܗ ܥܘܡܪܐ، ܥܘܡܪܐ، ܦܝܫ ܠܗ ܩܡ ܡܬܒܝ ܠܗ ܫܡܐ ܕܝܗ، ܥܘܡܪܐ ܕܡܪܝ ܓܝܘܪܓܝܣ ܦܝܫ ܠܗ ܒܫܡܐ ܐܝܢܐ ܐܚܟܝ ܐܘܢܐ. ܘܒܢܐ ܠܗ ܬܡܐ ܐܝܐ ܚܕ ܡܕܒܪܢܘܬܐ ܬܡܐ ܛܠܥ ܠܗ ܘمطبخ ܘܐܢܐ ܡܢܕܝܢ̈ܐ ܩܡ ܥܒܕ ܠܗ ܬܡܐ ܘܠܗ ܓܘܗ. ܫܢܬܐ ܐܝܐ ܐܝܡܢ ܕܗܘܐ ܠܗ، ܝܠܗ ܚܫܒܢ 87، 87 ܩܡ ܒܢܝ ܠܗ ܐܘܐ، ܐܝ قاعة. ܐܝ قاعة، ܐܘܐ، ܗܐ. ܦܐ ܦܝܫ ܗܘܐ ܠܗ ܗܕܟ، ܗܪ ܐܝ ܗܠ 2005، 2005 ܒܢܐ ܗܘܐ ܠܗ، ܦܝܫ ܠܗ ܡܚܘܬܬܐ. ܦܝܫ ܠܗ ܡܚܘܬܬܐ ܥܘܡܪܐ، ܒܢܐ ܠܗ ܐܠܘܪ ܥܘܡܪܐ، ܘܠܬܚܪ ܦܝܫ ܠܗ ܐܘܢܐ ܬܡܐ. ܘܗܠ ܟܡܐ ܡܛܝ ܗܘܐ ܠܗ ܚܝܢ̈ܐ ܬܡܐ، ܟܡܐ ܒܝܬܘܝ̈ܬܐ ܐܝܬ ܗܘܐ ܠܢ؟ تقريباً ܚܫܒܢ ܡܛܝ ܗܘܐ ܚܕ 500، 600 عوائل. ܐܝܢܐ ܕܝܗ ܠܐ ܝܠܗ ܦܝܫܐ ܕܝܗ؟ ܠܐ، ܕܝܗ تقريباً ܘܠܐ ܦܝܫܐ ܬܡܐ ܚܕ 200 عوائل. ܝܥܢܝ ܡܢ، ܣܒܒ ܣܗܡܐ ܙܘܕܐ ܗܓܪܐ ܕܘܙܘܬܐ ܪܒܐ مؤثرة، ܘܐܢܐ ܕܝܢ ܒܪܘܢܝܐ ܪܒܐ ܣܗܡܐ ܙܘܕܐ ܐܢܝ ܗܘܐ، ܘܐܢܝ ܦܠܛ ܠܗ ܚܫ ܠܗ خارج. ܘܡܢܗ ܐܚܪܢܐ ܬܡܐ ܥܒܕ ܠܗ ܚܕܟܡܐ ܒܘܫ ܚܝܘܬܝܗܝ مطورة، ܐܬܐ ܠܗ ܩܡ ܙܒܢܝ ܠܗ ܒܬܘ̈ܬܐ ܒܕܘܟܬܢ̈ܐ ܐܚܪ̈ܢܐ. ܕܘܟܬܢ̈ܐ ܦܪ̈ܝܫܐ، ܒܘܫ ܚܕܬܐ. ܦܐ ܦܝܫ ܠܗ 200، 200 ܡܢ ܕܐܡܪܚ 600 ܒܬ̈ܐ، ܡܢ 200، 600. ܚܕ ܣܗܡܐ ܡܢܗ ܕܐܡܪܚ 100 ܒܬ̈ܐ ܠܐܟܐ، ܚܕ ܐܚܪܢܐ ܟܠܗ ܦܠܝܛܐ ܚܫ ܠܗ خارج. ܒܣܝܡܐ ܪܒܝ. ܐܢ ܐܙܠܚ ܠܗ ܓܘ ܬܚܝܬܐ ܕحي الشرطة، ܩܘܪܒܐ ܕܥܘܡܪܐ ܕܡܪܝ ܢܪܣܝ، ܡܘܕܝ ܡܨܬ ܡܕܥܬ ܠܢ ܒܣ؟ حي الشرطة ܐܝܟ ܕܐܡܪ ܗܘܐ ܠܝ ܡܢ ܩܕܡ ܥܕܢܐ ܡܪܝ ܓܝܘܪܓܝܣ، ܕܒܢܐ ܗܘܐ ܠܗ ܬܡܐ، ܐܝܬ ܗܘܐ ܬܡܐ ܐܢܫ̈ܐ ܪܒܐ، ܚܕ 600 ܟܠܦܬ ܙܘܕܐ. ܦܡܢ ܒܬܪ ܗܕܟ ܙܝܕ ܠܗ ܠܐܟܐ حي العسكري، حي الشرطة ܘܐܘ منطقة ܩܡ ܒܢܝܐ ܒܬܘ̈ܬܐ ܬܡܐ. ܦܡܢ ܒܬܪ ܒܢܐ ܠܗ ܒܬܘ̈ܬܐ ܬܡܐ، ܙܝܕ ܠܗ ܒܬܘ̈ܬܐ. ܦܐܡܪ ܠܗ ܡܘ ܥܒܕܚ؟ ܩܝܡܚ ܒܢܚ، ܦܝܫ ܠܗ ܣܢܝܩܬܐ ܠܥܕܬܐ. ܦܝܫ ܠܗ ܣܢܝܩܬܐ ܠܥܕܬܐ ܕܒܢܚ ܥܕܬܐ. ܦܐ ܓܪܓ ܫܩܠܚ ܩܛܥܐ ܕܥܦܪܐ. ܦܐ ܚܫܬܐ ܡܓܘܪܒ ܠܢ ܫܩܠܢ ܩܛܥܐ ܕܥܦܪܐ ܕܘܙܘܬܐ ܫܩܝܠܢ ܐܝܟܐ، ܕܘܟܐ ܕܝܠܗ ܕܝܗ ܐܝܐ ܐܢ بنك ܕܐܡܕ. ܝܥܢܝ ܬܡܐ ܒܘܫ ܐܝܬ ܗܘܐ ܠܢ ܣܘܪ̈ܝܐ ܬܡܐ ܒܗܘ منطقة. ܡܪܡܬܐ ܐܟܐ ܒܘܫ ܨܦܝܝ ܝܠܗ، ܘܕܠܐ ܦܝܕܝ ܡܢ جدة. ܫܘܪܐ ܠܢ ܩܕܡܝܐ، ܫܘܪܝܐ ܒܐܘܢܐ، ܒܣ ܗܪ ܐܘܢܐ ܫܝ تكميل ܕܝܗ، ܗܘܐ ܠܗ ܐܚܪܝܐ ܒܢܐ ܠܢ ܥܘܡܪܐ ܫܢܬܐ ܕ2005. ܫܘܪܐ ܠܗ ܦܝܫ ܠܗ ܦܬܝܚܐ ܥܘܡܪܐ ܬܡܐ. ܣܒܒ ܐܝܬ ܗܘܐ ܠܢ ܬܡܐ، ܡܩܕܡ ܒܩܪܬ ܕܚܫܒܢ، ܐܝܬ ܗܘܐ ܠܢ تقريبا ܚܕ 200، 250 ܒܝܬܘܝ̈ܬܐ. ܘܗܠ ܐܕܝܐ، ܐܢܝ ܡܢܗ ܠܐ ܙܝܕܐ، ܡܢܗ ܠܐ ܢܩܝܨܐ، ܡܢܗ ܙܝܕܐ، ܡܢܗ ܢܩܝܨܐ، ܕܝܗ تقريبا ܬܒܐ ܚܕ 200، 250 عوائل. ܗܢܘ ܡܢܕܝ ܕܝܠܗ ܬܡܐ ܓܘ ܕܐܘ. ܡܢ ܕܗܘܟ ܒܬܫܥܝܬܐ ܠܣܘܪܝܐ ܘܓܪܝܒܣܐ ܒܬܘܚܪܘܢܝܐ، ܦܝܫܝ ܫܘܦܢ̈ܐ ܣܗܕ̈ܐ، ܐܦܢ ܦܝܫܝ ܫܘܚܠܦܐ ܐܢܫܐ. ܐܢܫ̈ܐ ܒܬ ܡܫܢܝ، ܐܝܢܐ ܬܘܢܝܬܐ ܒܬ ܦܝܫܐ ܡܚܘܡܝܬܐ ܓܘ ܫܘܦܐ ܘܓܘ ܥܘܗܕܢܐ.